ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. تأمل ܝܢ meditation ܝܢ ܬܐܘܪܝܐ ܥܠ ܦܠܫܐ ܡܢ ܟܬܒܐ ܕܐܒܗ̈ܬܐ ܩܕܝܫ̈ܐ ܕܐܦܪܗܛ ܝܚܝܕܝܐ ܘܚܟܝܡܐ ܕܥܕܬܐ ܘܟܬܒܐ ܐܠܗܝܐ. ܐܗܐ meditation ܝܠܗ ܥܠ ܪܡܘܬܐ ܘܥܠ ܫܘܒܗܪܐ ܘܥܠ ܦܠܫܐ ܕܒܬ ܗܘܝ ܘܒܗܘܝܐ ܝܢܐ. ܒܐܡܪܐ ܝܠܗ ܡܪܝ ܐܦܪܗܛ ܚܟܝܡܐ، ܒܐܡܪܐ ܡܢ ܣܒܒ ܕܪܐ ܒܝܫܐ ܝܠܗ ܘܒܚܙܝܐ ܝܘܚ ܚܝܠܘ̈ܬܐ ܕܗܙܘܪܐ ܝܢܐ ܓܢܗ ܩܐ ܦܠܫܐ، ܩܕ ܥܒܪܝ ܝܘܡܢ̈ܐ ܥܠ ܕܐܢܝ ܕܝܢܐ ܒܣܦܪܐ ܥܠ ܗܝܒܝ ܕܦܠܛܝ ܡܢ ܕܐܗܐ ܥܠܡܐ، which is ܕܝܢܐ ܐܢܫ̈ܐ ܙܕܝܩ̈ܐ ܒܛܒܬܐ، ܘܥܠ ܕܐܢܝ ܒܝܫ̈ܐ ܕܥܒܪܝ ܝܘܡܢ̈ܐ ܒܝܫ̈ܐ، ܟܠܗ ܡܠܝܐ ܡܢ ܚܛܝܬܐ ܘܒܝܫܘܬܐ. ܐܠܐ ܛܒܬܐ ܗܪ ܒܬ ܐܬܝܐ، ܛܘܒܐ ܠܕܗܘ ܕܐܬܝܐ ܛܒܬܐ ܥܠ ܐܝܕܬ̈ܗ، ܘܒܝܫܬܐ ܗܪ ܒܬ ܗܘܝܐ، ܐܝܢܐ ܘܝ ܠܕܗܘ ܕܐܬܝܐ ܒܝܫܬܐ ܥܠ ܐܝܕܬ̈ܗ. ܘܐܢܬ ܕܗܘܐ ܥܠܬܐ ܕܬܘܪܩܠܐ ܩܐ ܐܚܘܢܘ̈ܬܐ ܕܦܠܛ ܠܗܘܢ ܡܢ ܐܘܪܚܐ ܝܢ ܒܗܝܡܢܘܬܐ، ܝܢ ܡܠܦ ܠܗܘܢ ܥܕܬ̈ܐ ܒܝܫ̈ܐ. ܐܢܝ ܝܢܐ ܚܠܡܬܟܪ̈ܐ ܕܣܛܢܐ ܕܝܗܒܝ ܬܘܪܩܠܐ ܥܠ ܒܢܘܢ̈ܐ ܕܐܠܗܐ. ܡܢܝ ܕܟܐܦ ܒܬ ܪܝܡ. ܗܕܟܐ ܝܠܗ ܒܐܡܪܐ ܐܦܪܗܛ ܚܟܝܡܐ. ܒܐܡܪܐ ܡܢ ܣܒܒ ܕܪܐ ܒܝܫܐ ܝܠܗ ܐܚܘܢܘ̈ܬܝ. ܗܕܟܐ ܝܠܗ ܡܠܘܦܐ ܡܢ ܟܬܒܐ ܕܡܙܡܘܪ̈ܐ. ܘܐܘܦ ܙܐ ܟܬܒܐ ܕܡܬܠ̈ܐ ܒܐܡܪܐ ܝܠܗ، ܗܘ ܕܝܠܗ ܪܡܐ ܓܘ ܒܪܢܫܐ ܡܘܣܠܝܐ ܝܠܗ ܩܡ ܐܠܗܐ. ܐܘܦ ܙܐ ܟܬܝܒܐ ܝܠܗ ܡܢܝ ܕܪܝܡ ܦܐܫ ܡܘܟܦܐ، ܟܠ ܡܢ ܕܡܟܦ ܠܗ ܓܢܗ ܒܬ ܦܐܫ ܡܘܪܡܐ. ܠܘܩܐ 14. ܐܘܦ ܙܐ ܐܪܡܝܐ ܒܐܡܪܐ ܝܠܗ، ܠܐ ܥܒܕܬ ܫܘܒܗܪܐ ܒܚܝܠܐ ܝܢ ܒܚܝܠܘܟ، ܘܠܐ ܒܥܬܝܪܘܬܘܟ ܝܢ ܒܙܘܙܘܟ. ܐܪܡܝܐ 9. ܐܝܢܐ ܫܠܝܚܐ ܦܘܠܘܣ ܒܐܡܪܐ ܝܠܗ، ܡܢ ܕܥܒܕ ܫܘܒܗܪܐ، ܥܒܕ ܫܘܒܗܪܐ ܒܡܪܝܐ. ܐܡܝܢ. ܗܕܟܐ ܒܐܡܪܐ ܝܠܗ ܐܘܦ ܡܠܟܐ ܕܘܝܕ، ܒܐܡܪܐ ܚܙܐ ܠܝ ܠܒܝܫܐ ܒܪܝܡܐ ܘܒܣܩܐ ܐܝܟ ܐܪܙܐ ܕܠܒܢܢ. ܒܐܡܪܐ ܚܪܬܐ ܥܒܪܝ ܡܢ ܬܡܐ ܘܠܐ ܩܡ ܡܫܟܚܢܗ، ܩܡ ܛܠܒܢܗ ܘܠܐ ܩܡ ܡܫܟܚܢܗ. ܐܝܐ ܝܠܗ ܐܗܘܠܬܐ ܕܟܠ ܐܢܫܐ ܫܘܒܗܪܢܐ ܘܒܛܝܠܐ. ܡܢ ܣܒܒ ܫܘܒܗܪܐ ܝܬܐ ܦܠܫܐ ܓܘ ܕܦ̈ܐ، ܫܠܦ̈ܐ، ܪܡܘܝܬ̈ܐ، ܐܢܝ ܟܠܗ ܝܢܐ ܥܠܬܐ ܕܫܘܒܗܪܐ ܘܪܫܗ ܝܠܗ ܐܟܠܩܪܨܐ ܣܛܢܐ، ܣܒܒ ܡܢ ܫܘܒܗܪܐ ܕܝܗ ܢܦܠ ܠܗ. ܟܠ ܡܢ ܕܪܡ ܠܗ ܦܝܫ ܠܗ ܡܘܟܦܐ. ܣܒܒ ܡܢ ܓܫܩܚ ܐܝܟ ܕܩܐܝܢ ܪܡ ܠܗ ܥܠ ܗܒܝܠ ܐܚܘܢܗ ܘܩܛܠ ܠܗ ܠܐܚܘܢܗ، ܦܝܫ ܠܗ ܠܝܛܐ ܘܗܘܐ ܠܗ ܐܝܟ ܐܢܫܐ ܓܪܝܒܝܐ ܥܠ ܐܪܥܐ ܘܥܪܝܩܐ. ܘܐܝܟ ܐܢܫ̈ܐ ܕܣܕܘܡ ܕܪܡ ܠܗܘܢ ܥܠ ܠܘܛ، ܢܦܠ ܠܗ ܢܘܪܐ ܒܪܫܝܗܝ ܡܢ ܫܡܝܐ ܘܩܡ ܡܩܕܐ ܠܗܘܢ ܘܩܠܒ ܠܗ ܡܕܝܢܬܝܗܝ ܥܠܝܗܝ. ܪܡ ܠܗ ܥܝܣܘ ܥܠ ܝܥܩܘܒ ܘܦܝܫ ܠܗ ܟܘܡܪܐ. ܐܠܐ ܝܥܩܘܒ ܫܩܠ ܠܗ ܒܘܟܪܘܬܐ ܕܥܝܣܘ ܘܒܘܪܟܬܐ ܕܝܗ ܡܢ ܣܒܒ ܢܙܢܘܬܐ ܕܥܝܣܘ. ܪܡ ܠܗܘܢ ܒܢܘܢ̈ܐ ܕܝܥܩܘܒ ܥܠ ܝܘܣܦ ܘܢܦܠ ܠܗܘܢ ܥܠ ܐܪܥܐ ܘܣܓܕ ܠܗܘܢ ܐܠܗ ܙܐ. ܪܡ ܠܗ ܦܪܥܘܢ ܥܠ ܡܘܫܐ ܘܛܝܦܐ ܕܝܗ. ܢܦܠ ܠܗ ܦܪܥܘܢ ܓܘ ܝܡܐ ܥܡ ܚܝܠܘ̈ܬܗ ܘܬܠܩ ܠܗܘܢ. ܪܡ ܠܗ ܕܬܢ ܘܐܦܪܝܡ ܥܠ ܡܘܫܐ، ܐܢܝ ܕܩܝܡ ܠܗܘܢ ܛܠܒܐ ܟܗܢܘܬܐ ܕܩܪܐ ܠܗܘܢ ܓܢܗ ܐܘܦ ܐܚܢܢ ܟܗܢ̈ܐ ܝܘܚ، ܐܝܟ ܕܝܘܚ ܒܚܙܝܐ ܐܕܝܘܡ ܝܘܡܐ ܡܟܪܙܢ̈ܐ ܕܐܕܝܘܡ ܒܩܪܝܐ ܝܢܐ ܓܢܗ ܐܚܢܢ ܐܘܦ ܐܚܢܢ ܟܗܢ̈ܐ ܝܘܚ. ܡܘ ܗܘܐ ܠܗ ܒܝܗ ܐܢܝ ܐܢܫ̈ܐ؟ ܒܐܡܪܐ ܢܦܠ ܠܗܘܢ ܚܝ̈ܐ ܓܘ ܫܝܘܠ ܘܩܡ ܒܠܥܐ ܠܗܘܢ ܐܪܥܐ. ܓܘܠܝܬ ܩܡ ܠܗ ܘܓܕܦ ܠܗ ܥܠ ܐܠܗܐ ܕܝܣܪܝܠ ܘܥܠ ܚܝܠܘ̈ܬܗ، ܘܢܦܠ ܠܗ ܩܡ ܐܝܕܬ̈ܐ ܕܕܘܝܕ ܡܠܟܐ، ܩܡ ܛܚܛܚ ܠܗ ܪܫܐ ܕܓܘܠܝܬ. ܘܢܦܠ ܠܗ ܫܐܘܠ ܒܪ ܕܘܝܕ، ܘܢܦܠ ܠܗ ܒܣܝܦܐ ܕܦܠܣܛܝܢܝ̈ܐ ܫܐܘܠ ܘܦܝܫ ܠܗ ܩܛܝܠܐ. ܪܡ ܠܗ ܐܒܫܠܘܡ ܕܝܗܘܐ ܒܪܘܢ ܕܘܝܕ ܘܦܝܫ ܠܗ ܩܛܝܠܐ، ܣܒܒ ܪܡ ܠܗ ܕܫܩܠ ܡܠܟܘܬܐ ܕܒܒܗ ܒܥܠܕܝܬܐ. ܪܡ ܠܗ ܒܢ ܗܕܕ ܥܠ ܐܚܒ ܘܦܝܫ ܠܗ ܬܘܫܠܡܐ ܠܐܝܕܐ ܕܒܢܝ̈ ܝܣܪܝܠ. ܓܕܦ ܠܗ ܣܢܚܝܪܘ ܡܠܟܐ ܕܐܬܘܪ ܥܠ ܚܙܩܝܐ ܘܐܠܗ̈ܐ، ܗܘܐ ܠܗ ܚܝܠܘ̈ܬܐ ܕܣܢܚܝܪܘ ܒܚܕ ܠܝܠܐ ܗܘܐ ܠܗܘܢ ܟܠܗ ܓܫܡ̈ܐ ܚܡܝܩ̈ܐ ܘܡܝ̈ܬܐ، ܕܡܝܬ ܠܗܘܢ ܡܢܝܗܝ 185,000 ܡܢ ܚܝܠܘ̈ܬܐ ܕܐܬܘܪ ܦܝܫ ܠܗܘܢ ܕܫܕܫܐ ܒܚܕ ܡܠܐܟܐ. ܐܝܓܗ ܕܦܠܝܛ ܠܗ ܚܕ ܡܢ ܡܠܐܟ̈ܐ ܘܡܚܐ ܠܗ ܠܟܠܗ ܐܗܐ ܚܝܠܐ، ܘܩܡ ܕܫܕܫ ܠܗܘܢ ܩܕ ܚܕܐ ܓܗܐ ܐܚܪܬܐ ܠܐ ܓܕܦܝ ܗܘܘ ܠܐܠܗܐ ܕܝܣܪܝܠ، ܗܘ ܐܠܗܐ ܕܣܓܕܚ ܐܠܗ، ܐܠܗܐ ܫܪܝܪܐ. ܘܐܝܐ ܟܠܗ ܐܬܝܐ ܡܢ ܪܡܘܝܬܐ ܐܚܘܢܘ̈ܬܝ. ܒܨܠܘܬܐ ܕܚܙܩܝܐ ܘܐܫܥܝܐ ܢܒܝܐ، ܓܘܪܐ ܕܢܒܝ̈ܐ، ܪܡ ܠܗ، ܫܡܥ ܠܗ ܡܪܝܐ، ܘܩܡ ܡܕܥܪ ܠܗ ܓܘܘܒܐ ܘܩܡ ܦܪܩ ܠܗ ܠܐܘܪܫܠܡ ܡܢ ܐܝܕܐ ܕܣܢܚܝܪ ܘܪܒܫܩܐ. ܪܡ ܠܗ ܐܚܐܒ ܥܠ ܡܝܟܐ ܢܒܝܐ ܘܢܦܠ ܠܗ ܓܘ ܪܡܘܬܐ ܕܓܠܥܕ. ܪܡ ܠܗ ܐܝܙܒܠ ܥܠ ܐܠܝܐ ܘܩܡ ܐܟܠܝ ܠܗ ܟܠܒ̈ܐ ܓܘ ܚܩܠܐ ܕܝܙܪܥܝܠ. ܘܥܠ ܕܐܗܐ ܥܠܕܝܬܐ ܕܡܘܩܡ ܠܗ ܕܪܩܘܒܠ ܕܢܒܘܬ ܡܣܟܢܐ ܦܝܫ ܠܗ ܩܛܝܠܐ، ܘܕܡܗ ܙܟܝܐ ܦܝܫ ܠܗ ܬܘܦܚܐ ܒܕܘܓܠܐ. ܪܡ ܠܗ ܗܡܢ ܓܘ ܣܦܪܐ ܕܐܣܬܪ، ܗܘ ܕܣܢܝ ܗܘܐ ܩܐ ܝܗܘܕܝ̈ܐ، ܥܠ ܡܪܕܟܝ ܓܘ ܒܒܠ، ܘܕܥܪܗ ܒܝܫܬܐ ܕܝܗ ܕܥܪܗ ܒܪܝܫܗ. ܘܪܡ ܠܗܘܢ ܒܒܠܝ̈ܐ ܥܠ ܕܢܝܐܝܠ، ܩܡ ܪܦܐ ܠܗ ܓܘ ܓܘܒܐ ܕܐܪ̈ܝܘܬܐ. ܘܣܩ ܠܗ ܕܢܝܐܝܠ ܡܢ ܓܘܒܐ ܕܐܪ̈ܝܘܬܐ ܘܠܐ ܗܘܐ ܠܗ ܗܝܟ ܡܢܕܝ ܐܠܗ. ܘܫܘܕܪܗ ܡܪܝܐ ܐܠܗܐ ܒܒܠܝ̈ܐ ܒܫܘܦܗ، ܘܩܡ ܪܦܝ ܠܗܘܢ ܓܘ ܓܘܒܐ ܕܐܪ̈ܝܘܬܐ ܕܗܘܐ ܠܗܘܢ ܡܐܟܘܠܬܐ ܩܐ ܐܪ̈ܝܐ. ܪܡ ܠܗܘܢ ܒܒܠܝ̈ܐ ܒܚܢܢܝܐ ܘܥܙܪܝܐ ܘܡܝܫܐܝܠ، ܘܢܦܠ ܠܗܘܢ ܒܐܬܘܢܐ ܕܢܘܪܐ. ܐܝܢܐ ܐܢܝ ܬܠܬܐ ܐܚܪ̈ܢܐ ܣܩ ܠܗܘܢ ܡܢ ܐܬܘܢܐ ܕܢܘܪܐ ܘܗܝܟ ܡܢܕܝ ܠܝܬ ܗܘܐ ܒܝܗ، ܣܒܒ ܐܢܫ̈ܐ ܡܟܝܟ̈ܐ ܝܗܘܘ. ܗܕܟܐ ܝܠܗ ܐܗܘܠܬܐ ܕܐܚܘܢܘ̈ܬܝ، ܟܠ ܐܢܫܐ ܡܟܝܟܐ ܘܦܫܝܛܐ، ܕܐܟܝ ܕܚܝܐ ܠܗ ܚܝܘܬܗ ܥܡ ܡܪܢ. ܣܒܒ ܗܘ ܕܡܟܦ ܓܢܗ ܦܐܫ ܡܪܘܡܐ، ܗܘ ܕܡܪܡ ܓܢܗ ܦܐܫ ܡܘܟܦܐ. ܢܒܘܟܕܢܨܪ ܘܣܢܚܝܪܘ. ܒܐܡܪܐ ܝܠܗ ܢܒܘܟܕܢܨܪ: ܒܬ ܐܣܩܢ ܠܫܡܝܐ ܘܡܪܡܢ ܟܘܪܣܝ. ܗܠܒܬ ܐܗܐ ܢܒܝܘܬܐ ܝܠܗ ܣܛܢܐ. ܕܣܛܢܐ ܐܡܝܪܗ ܐܣܩܢ ܠܫܡܝܐ، ܒܣ ܡܕܡܘܝܐ ܝܠܗ ܣܛܢܐ ܠܐܟܐ ܐܦܪܗܛ ܚܟܝܡܐ ܠܢܒܘܟܕܢܨܪ ܘܣܢܚܝܪܘ، ܣܒܒ ܪܡ ܠܗܘܢ ܘܓܕܦ ܠܗܘܢ ܥܠ ܐܠܗܐ ܕܝܣܪܝܠ ܘܚܫܒ ܠܗܘܢ ܓܢܗ ܐܠܗܐ ܝܢܐ. ܠܐ ܝܕܥ ܠܗܘܢ ܝܗܘܐ ܒܪܢܫܐ ܘܪܘܚܗ ܕܐܙܠܐ ܘܠܐ ܕܥܪܐ. ܗܕܟܐ ܐܡܝܪܗ ܢܒܘܟܕܢܨܪ: ܐܣܩܢ ܘܡܣܩܢ ܠܫܡܝܐ ܟܘܪܣܝ ܒܪܫ ܟܘܟܒ̈ܐ ܕܐܠܗܐ، ܘܐܬܒܢ ܥܠ ܛܘܪܐ ܪܡܐ، ܗܘ ܕܥܒܪ ܡܢ ܚܘܬܗ ܗܘܐ ܕܬܝܡܢܐ. ܐܡܝܪܗ ܥܠܗ ܐܫܥܝܐ: ܒܘܬ ܚܛܪ ܕܐܝܐ ܡܘܪܡ ܠܘܟ ܠܒܘܟ؟ ܡܢ ܗܕܝܐ ܒܬ ܨܠܬ ܠܫܝܘܠ، ܘܟܠ ܕܚܙܐ ܠܘܟ ܒܬ ܥܓܒ ܒܝܘܟ. ܐܫܥܝܐ 14:15. ܘܗܕܟܐ ܒܐܡܪܐ ܝܠܗ ܡܠܟܐ ܣܢܚܝܪܘ، ܡܠܟܐ ܕܐܬܘܪ، ܫܘܗܪܢܐ ܒܛܝܠܐ. ܐܡܝܪܗ: ܐܣܩܢ ܥܠ ܛܘܪ̈ܢܐ ܘܡܪܡܢ ܗܠ ܚܕܪ̈ܘܢܐ ܕܠܒܢܢ، ܘܐܢܐ ܒܬ ܚܦܪܢ ܒܬ ܫܬܢ ܡܝ̈ܐ ܘܒܬ ܡܒܪܙܢ ܒܐܩܠܬ̈ܐ ܕܣܘܣܘ̈ܬܝ ܟܠ ܢܗܪ̈ܐ ܥܡܘܩ̈ܐ. ܐܫܥܝܐ 36 ܘܡܠܟ̈ܐ 2:19. ܡܢ ܣܒܒ ܪܡ ܠܗ ܣܢܚܝܪܘ، ܗܕܟܐ ܐܡܝܪܗ ܐܠܗ ܐܫܥܝܐ: ܩܡܘ ܝܪܝܡܐ ܡܛܠܐ، ܝܢ فأس ܐܝ ܕܡܚܐ ܠܗ ܕܩܛܥ ܒܝܗ ܩܝܣܐ، ܥܠ ܡܢ ܕܝܠܗ ܡܪܘܡܐ؟ ܝܢ ܐܡܪܐ ܝܪܝܡܐ ܩܛܝܥܐ ܥܠ ܡܪܡܢܗ؟ ܐܫܥܝܐ 10. ܐܡܪܐ ܐܢܬ ܝܐ ܣܢܚܝܪܘ، ܕܝܬ ܡܛܠܐ ܒܐܝܕܐ ܕܡܢ ܕܝܠܗ ܡܦܠܘܚܗ ܕܩܛܥ ܒܝܗ، ܘܐܢܬ ܝܘܬ ܢܝܣܪܬܐ ܒܐܝܕܐ ܕܡܢ ܕܝܠܗ ܒܢܣܪܗ، ܘܐܢܬ ܝܘܬ ܩܛܝܥܐ ܒܐܝܕܐ ܕܡܢ ܕܝܠܗ ܡܪܘܡܗ ܩܐ ܬܠܡܬܐ. ܐܢܬ ܝܘܬ ܩܝܣܐ ܠܡܚܝܬܐ ܩܐ ܡܦܠܘܚܗ. ܐܢܬ ܦܝܫܠܘܟ ܫܘܕܪܐ ܠܛܝܦܐ ܩܠܝܒܐ، ܐܢܬ ܚܫܠܘܟ ܕܣܠܒܬ ܣܠܒܐ، ܥܒܕܬ ܟܠܗ ܒܪܢܫܘܬܐ ܘܟܠܗ ܛܝܦܐ ܡܚܛܝܢܐ ܕܓܕܢ̈ܐ. ܐܫܥܝܐ 1:6. ܘܐܝܐ ܟܠܗ ܥܒܝܕܐ ܠܘܟ ܘܪܡ ܠܘܟ ܘܚܫܒ ܠܘܟ ܗܝܟ ܚܕ ܠܐ ܕܒܩ ܒܝܘܟ. ܪܡ ܠܘܟ ܥܠ ܡܢܝ ܕܝܠܗ ܡܦܠܘܚܘܟ. ܐܢܬ ܝܘܬ ܗܘܐ ܢܝܣܪܬܐ، ܪܡ ܠܘܟ ܥܠ ܡܢܝ ܕܝܠܗ ܡܦܠܘܚܘܟ. ܡܘܣܠܝ ܠܘܟ ܠܡܕܝܢܬܐ ܕܩܕܝܫܐ، ܐܢܬ ܝܘܬ ܐܘܪܫܠܡ، ܘܐܡܝܪܘܟ: ܡܨܐ ܐܠܗܘܟܘܢ ܕܦܪܩ ܠܘܟܘܢ ܡܢ ܐܝܕܬܝ؟ ܡܢܝ ܝܘܬ ܗܘܐ ܚܫܝܒܐ ܓܢܘܟ؟ ܡܘܢܫܝܒܐ ܠܘܟ ܓܢܘܟ ܕܒܪܢܫܐ ܝܘܬ ܗܘܐ. ܘܗܕܟܐ ܐܡܝܪܘܟ ܥܠ ܡܪܝܐ ܘܓܕܦ ܠܘܟ: ܡܢܝ ܝܠܗ ܐܠܗܘܟܘܢ ܕܦܪܩ ܠܘܟܘܢ ܡܢ ܐܝܕܬܝ؟ 2 ܡܠܟ̈ܐ 19، ܐܫܥܝܐ 36. ܐܡܪܐ ܡܢ ܣܒܒ ܐܗܐ، ܫܡܥ ܓܘܘܒܐ ܕܡܪܝܐ، ܫܡܛܢ ܐܬܘܪ̈ܝܐ ܓܘ ܐܪܥܝ، ܘܕܫܕܫܢ ܥܠ ܛܘܪ̈ܢܝ. ܐܫܥܝܐ 14. ܘܐܝܓܗ ܕܦܝܫܬ ܫܡܝܛܐ ܒܬ ܦܝܫܬ ܕܫܕܫܐ، ܘܒܬ ܡܣܚܪܐ ܒܝܘܟ ܒܬܘܠܬܐ ܒܪܬܐ ܕܨܗܝܘܢ، ܘܒܬ ܟܫܐ ܪܫܗ ܒܪܬܐ ܕܐܘܪܫܠܡ. ܒܬ ܐܡܪܐ: ܥܠ ܡܢܝ ܡܘܣܠܝ ܠܘܟ؟ ܘܥܠ ܡܐ ܓܕܦ ܠܘܟ؟ ܘܥܠ ܡܐ ܡܘܪܡ ܠܘܟ ܩܠܘܟ؟ ܘܥܠ ܡܐ ܡܘܪܡ ܠܘܟ ܥܝܢܘܟ ܠܥܠܠ، ܥܠ ܩܕܝܫܐ ܕܝܣܪܝܠ؟ ܒܡܢܝ؟ ܒܫܠܝܚ̈ܐ ܕܝܘܟ ܡܘܣܠܝ ܠܘܟ ܠܡܪܝܐ؟ ܡܢ ܗܕܝܐ ܗܐ ܐܢܐ ܒܬ ܫܒܩܢ ܘܒܬ ܡܬܒܢ ܥܣܩܬܐ ܓܘ ܢܚܝܪܘܟ، ܘܗܪ ܗܕܟ ܐܘܦ ܓܘ ܣܦܘ̈ܬܘܟ، ܘܒܬ ܕܥܪܬ ܒܠܒܐ ܫܡܝܛܐ ܡܢ ܕܘܟܬܐ ܕܐܬܐ ܠܘܟ ܡܢܗ، ܐܢܬ ܕܐܬܐ ܠܘܟ ܒܠܒܐ ܪܡܐ. ܡܠܟ̈ܐ 2:19، ܐܫܥܝܐ 37. ܦܝܫ ܠܗ ܩܛܝܠܐ ܣܢܚܝܪܘ ܒܝܕ ܡܘܚܒ̈ܐ، ܒܝܕ ܒܢܘܢ̈ܐ. ܣܒܒ ܐܚܢܢ ܗܡܫܐ ܚܝܢ̈ܐ ܡܢ ܓܘܢ ܦܠܛܝ. ܒܢܘܢ̈ܐ ܩܡ ܩܛܠܝ ܠܗ، ܐܕܪܡܠܟ ܘܫܪܨܪ، ܐܢܝ ܕܩܛܠ ܠܗܘܢ ܘܥܪܩ ܠܗܘܢ ܠܛܘܪܐ ܕܐܪܪܛ. ܡܠܟ̈ܐ 2:19، ܐܫܥܝܐ 27. ܦܝܫ ܠܗ ܩܛܝܠܐ ܒܒܢܘܢ̈ܐ، ܘܫܩܠ ܠܗ ܒܫܘܦܐ ܕܡܠܟܘܬܐ ܣܪܚܕܘܢ ܡܠܟܐ. ܐܘܐ ܝܗܘܐ ܗܘ ܡܠܟܐ ܕܥܒܪܗ ܒܣܓܕܐ ܠܐܠܗ̈ܐ ܢܨܪܘܟ، ܘܡܩܪܘܒܐ ܕܒܚ̈ܐ ܠܨܢܡ̈ܐ ܕܝܗ. ܦܝܫ ܠܗ ܕܘܫܕܫܐ ܘܩܛܝܠܐ ܒܐܝܕܐ ܕܒܢܘܢ̈ܐ. ܚܙܘܐ ܕܕܢܝܐܝܠ ܘܥܠ ܐܠܥܐ ܕܚܙܐ ܠܗ ܘܥܠ ܬܝܫܐ. ܒܐܡܪܐ ܒܬ ܪܝܡ ܐܗܐ، ܐܘܐ كبش، ܝܢ ܐܠܥܐ، ܒܬ ܡܚܐ ܠܡܥܪܒܐ ܘܠܬܝܡܢܐ ܘܠܓܪܒܝܐ، ܘܦܝܫܝ ܡܘܡܟܚܐ ܪܒܐ ܚܝܘܢ̈ܐ، ܘܠܐ ܡܨܝ ܠܗܘܢ ܕܟܠܝ ܩܕܡܗ ܓܘ ܦܬܗ. ܗܘ ܕܐܬܐ ܠܗ ܡܢ ܓܪܒܝܐ، ܘܗܘ ܕܐܬܐ ܠܗ ܡܢ ܬܝܡܢܐ. ܐܝܢܐ ܗܘ ܕܐܬܐ ܠܗ ܡܢ ܬܝܡܢܐ، ܝܗܘܐ ܬܝܫܐ ܕܥܙܐ. ܦܝܫ ܠܗ ܡܚܝܐ ܒܕܐܗܐ ܐܠܥܐ، ܘܩܡ ܫܡܛ ܠܗ ܩܢܢ̈ܐ، ܘܦܝܫ ܠܗ ܡܘܡܟܚܐ ܪܒܐ. ܐܗܐ ܐܠܥܐ ܝܢ كبش ܝܠܗ ܡܠܟܐ ܕܡܕܝ̈ܐ ܘܦܪ̈ܣܝܐ، ܘܝܠܗ ܕܪܝܘܫ ܡܠܟܐ. ܘܬܝܫܐ ܝܠܗ اسكندر of Macedonia. ܐܣܟܢܕܪ ܒܪ ܦܝܠܝܦܘܣ ܕܡܣܕܘܢܝܐ، ܕܡܩܕܘܢܝ، ܝܢ ܐܡܪܚ ܠܗ الإسكندر المقدوني. ܗܘ ܕܩܡ ܚܙܐ ܠܗ ܕܢܝܐܝܠ ܓܘ ܡܕܢܚܐ. ܩܡ ܚܙܐ ܠܗ ܐܝܟ ܟܒܫܐ ܓܘ ܡܕܢܚܐ. ܩܡ ܬܪܥܐ ܕܫܘܫܢ ܡܕܝܢܬܐ، ܐܝ ܕܢܦܠܬܐ ܝܠܗ ܓܘ ܥܝܠܡ، ܥܠ ܢܗܪܐ ܕܐܘܠܝ، ܕܝܗܘܐ ܓܘ ܐܝܪܢ. ܘܐܗܐ ܟܒܫܐ ܡܚܐ ܠܗ ܠܓܪܒܝܐ، ܘܡܚܐ ܠܗ ܠܬܝܡܢܐ، ܘܡܚܐ ܠܗ ܠܡܥܪܒܐ. ܘܠܐ ܡܨܝ ܠܗ ܗܝܟ ܚܕ ܡܢ ܕܐܢܝ ܚܝܘܢ̈ܐ ܕܟܠܝ ܓܘ ܦܬܗ. ܕܢܝܐܝܠ 8. ܦܠܛ ܠܗ ܐܗܐ ܬܝܫܐ ܕܥܙܐ ܡܢ ܡܕܝܢܬܐ ܕܝܘܢܝ̈ܐ، ܘܪܡ ܠܗ ܒܪܫ ܕܐܢܝ ܟܘܫ̈ܐ، ܘܫܡܝܛܐ ܠܗ ܩܢܢ̈ܐ ܙܥܘܪܐ ܘܓܘܪܐ، ܐܢܝ ܕܝܗܘܘ ܡܕܝ̈ܐ ܘܥܝܠܡܝ̈ܐ. ܕܢܝܐܝܠ 8. ܩܡܘ ܝܠܗ ܒܐܡܪܐ ܩܡ ܫܡܛ ܠܗ ܩܢܢ̈ܐ؟ ܣܒܒ ܡܘܡܟܚܐ ܠܗ ܬܪܘܢܬܘ ܡܠܟܘ̈ܬܐ ܘܕܘܫܕܫܐ ܠܗ. ܗܝ ܙܥܘܪܬܐ ܕܝܗܘܐ ܡܕܝ̈ܐ ܘܗܝ ܓܘܪܬܐ ܕܝܗܘܐ ܦܪ̈ܣܝܐ. ܣܒܒ ܐܝܓܗ ܐܬܐ ܠܗ اسكندر of Macedonia ܘܩܛܠ ܠܗ ܕܪܝܘܫ ܡܠܟܐ ܕܡܕܝ̈ܐ ܘܦܪ̈ܣܝܐ. ܗܕܟܐ ܐܡܝܪܗ ܩܐ ܕܢܝܐܝܠ ܡܠܟܐ، ܐܝܓܗ ܕܩܡ ܦܫܩ ܠܗ ܩܐ ܠܗ ܗܘ ܚܙܘܐ. ܐܡܝܪܗ ܐܗܐ ܟܘܫܐ ܝܥܢܝ كبش، ܐܢܬ ܩܡ ܚܙܝܬ ܠܗ ܝܠܗ ܡܠܟܐ ܕܡܕܝ̈ܐ ܘܦܪ̈ܣܝܐ، ܘܬܝܫܐ ܝܠܗ ܡܠܟܐ ܕܝܘܢܝ̈ܐ. ܫܡܛ ܠܗ ܩܢܢ̈ܐ ܕܐܗܐ ܟܒܫܐ. ܐܘܦܢ ܫܡܛ ܠܗ ܐܝܢܐ ܗܠܐ ܒܪܝܡܐ ܝܠܗ ܩܡ ܟܠܗ ܐܢܝ ܚܝܘܢ̈ܐ ܐܪܒܥܐ ܚܝܠܢ̈ܐ، ܐܢܝ ܕܝܢܐ ܟܟ̈ܐ ܡܢ ܦܪܙܠܐ ܘܢܝܒ̈ܐ ܡܢ ܢܚܫܐ. ܣܒܒ ܐܡܪܐ ܟܠ ܚܕ ܡܢܝܗܝ ܒܐܟܠܐ ܝܗܘܐ ܘܕܫܕܘܫܐ ܒܫܡܛܐ ܒܐܩܠܬܝܗܝ، ܟܠ ܡܐ ܕܝܠܗ ܒܙܝܕܐ. ܐܗܐ ܟܒܫܐ ܕܫܡܛ ܠܗ ܩܢܢܬܐ، ܐܗܐ ܕܝܗܘܐ ܛܘܦܣܐ ܕܡܠܟܘ̈ܬܐ ܓܘ ܕܐܗܐ ܚܙܘܐ ܕܕܢܝܐܝܠ ܐܝܟ ܕܚܙܐ ܠܢ. ܢܦܠܬܐ ܕܫܘܗܪܢܐ. ܗܘܝ ܗܫܝܪ ܝܐ ܐܚܘܢܝ، ܠܐ ܪܝܡܬ، ܠܐ ܢܦܠܬ. ܣܒܒ ܪܡܘܬܐ ܕܠܒܘܟ ܘܥܬܝܪܘܬܘܟ، ܠܐ ܗܘܬ ܒܘܫ ܥܬܝܪܐ ܡܢ ܕܝܗܘܐ ܡܠܟܐ ܫܠܝܡܘܢ ܘܚܙܩܝܐ. ܗܘ ܕܥܒܝܕ ܠܗ ܫܘܗܪܐ ܩܡ ܒܒܠܝ̈ܐ، ܐܝܓܗ ܕܐܬܐ ܠܗ ܘܩܡ ܡܚܙܐ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ ܩܐ ܒܒܠܝ̈ܐ. ܣܒܒ ܐܗܐ ܦܝܫ ܠܗ ܫܩܝܠܐ ܘܢܘܒܠܐ ܟܠܗ ܗܘ ܕܗܒܐ ܠܒܒܠ. ܡܠܟ̈ܐ 2، ܩܦܠܐܘܢ ܕ20. ܘܐܢ ܥܒܕ ܠܘܟ ܫܘܗܪܐ ܒܒܢܘܢܘܟ، ܕܝ ܐܘܦ ܚܙܩܝܐ ܐܝܬ ܗܘܐ ܠܗ ܒܢܘܢ̈ܐ، ܐܝܢܐ ܦܝܫ ܠܗ ܫܩܝܠܐ ܥܒܝܕܐ ܪ̈ܓܘܬܐ ܓܘ ܡܠܟܘܬܐ ܕܒܒܠܝ̈ܐ. ܘܐܢ ܥܒܕ ܠܘܟ ܫܘܗܪܐ ܒܚܟܡܬܘܟ، ܕܝܝ ܐܘܦ ܡܠܟܐ ܕܨܘܪ ܥܒܕ ܠܗ ܫܘܗܪܐ، ܗܘ ܕܡܘܣܠܝ ܠܗ ܐܠܗ ܚܙܩܝܐܝܠ، ܐܡܝܪܗ ܩܐܠܗ: ܐܢܬ ܝܘܬ ܒܘܫ ܚܟܝܡܐ ܒܚܫܒܐ ܝܘܬ ܡܢ ܕܢܝܐܝܠ. ܐܢܬ ܝܘܬ ܒܚܫܒܐ ܕܚܙܝܬ ܒܚܟܡܬܐ. ܡܘܣܠܝ ܠܗ ܐܠܗ ܢܒܝܐ ܚܙܩܝܐܝܠ ܘܠܢܙܢܘܬܐ ܕܡܠܟܐ ܕܨܘܪ. ܣܒܒ ܒܚܫܒܐ ܝܗܘܐ ܥܩܠܕܪܐ ܝܗܘܐ، ܘܪܡ ܠܗ ܗܘܢܘܟ ܘܚܫܒ ܠܘܟ ܓܢܘܟ ܝܘܬ ܦܪܡܝܢܐ، ܘܒܚܫܒܐ ܕܫܢ̈ܐ ܝܪ̈ܝܟܐ ܕܝܘܟ ܝܢܐ، ܠܐ ܝܗܘܐ ܒܘܫ ܝܪ̈ܝܟܐ ܡܢ ܫܢ̈ܐ ܕܡܠܟܐ ܕܨܘܪ ܒܓܢܗ. ܗܘ ܕܚܟܡ ܠܗ ܚܪܬܐ ܡܢ ܫܢ̈ܐ ܕܡܠܟܐ ܕܨܘܪ. ܣܒܒ ܡܠܟܐ ܕܨܘܪ ܚܫܒ ܠܗ ܒܓܢܗ، ܐܡܝܪܗ: ܐܢܐ ܐܠܗܐ ܝܘܢ ܘܝܬܝܒܐ ܝܘܢ ܥܠ ܟܘܪܣܝܐ ܕܐܠܗܐ ܒܦܦܠܓܐ ܕܝܡܬ̈ܐ. ܚܙܩܝܐܝܠ 28:3. ܣܒܒ ܐܘܦ ܐܗܐ ܗܡܙܡܬܐ ܥܠ ܣܛܢܐ ܝܠܗ، ܕܚܫܒ ܠܗ ܝܠܗ ܡܠܟܐ ܘܝܬܝܒܐ ܝܠܗ ܘܚܟܝܡܐ ܥܠ ܛܝܦ̈ܐ ܪܒܐ. ܠܐ ܝܕܥ ܠܗ ܒܕ ܐܬܝ ܗܘܐ ܒܪܘܢܐ ܕܐܠܗܐ ܘܒܕܫܕܫ ܗܘܐ ܠܗ، ܒܫܩܠ ܗܘܐ ܠܗ ܡܠܟܘܬܐ ܡܢܗ. ܡܢ ܗܕܟܐ ܐܡܝܪܗ ܩܐܠܗ ܚܙܩܝܐܝܠ: ܐܢܬ ܝܘܬ ܒܪܢܫܐ، ܠܐ ܝܘܬ ܐܠܗܐ. ܣܒܒ ܓܘ ܒܪܢܫܐ ܝܘܬ ܦܠܚܐ. ܘܚܫܒ ܠܗ ܡܠܟܐ ܕܨܘܪ ܒܬ ܓܘܓ ܕܠܐ ܢܟܦܘܬܐ ܒܝܠ ܟܐܦ̈ܐ ܕܢܘܪܐ. ܐܝܐ ܕܪܚܡܐ ܕܐܠܗܐ ܐܠܗ ܝܗܘܐ. ܐܢܝ ܟܐܦ̈ܐ ܕܢܘܪܐ ܕܝܠܗ ܗܡܙܘܡܐ ܒܣܗ ܝܢܐ ܒܢܘܢ̈ܐ ܕܨܗܝܘܢ، ܒܢܝ̈ ܝܣܪܝܠ. ܗܘ ܕܝܗܘܐ ܨܠܝܒܐ ܐܠܗ ܡܠܟܐ ܕܨܘܪ. ܓܘ ܕܗܘ ܙܒܢܐ ܥܬܝܩܐ، ܓܘ ܝܘܡܢ̈ܐ ܕܕܘܝܕ ܘܫܠܝܡܘܢ، ܐܚܝܪܢ ܕܡܚܒ ܗܘܐ ܠܒܝܬ ܝܣܪܝܠ، ܘܐܝܓܗ ܕܚܫ ܠܗܘܢ ܠܓܠܘܬܐ، ܡܘܣܠܝ ܠܗ ܐܠܗ، ܘܩܡ ܡܚܝ ܠܗܘܢ ܒܪܦܨܐ، ܘܠܐ ܬܘܚܡܢ ܠܗ ܐܚܪܢܐ ܒܝܗ، ܘܩܡ ܡܢܫܝ ܠܗ ܐܝ ܚܒܪܘܬܐ ܕܐܝܬ ܗܘܐ ܠܗ ܡܢ ܒܝܬ ܕܘܝܕ، ܐܝܓܗ ܕܝܗܘܐ ܡܠܟܐ ܫܠܝܡܘܢ ܗܠܐ ܚܝܐ، ܕܟܠܗ ܩܝܣܘ̈ܗ ܫܕܪ ܗܘܐ ܠܗܘܢ. ܩܪܝܡܘܢ ܥܡܘܣ 1:9. ܒܢܝ̈ ܝܗܘܕܐ ܦܝܫ ܠܗܘܢ ܩܪܝܐ ܟܐܦ̈ܐ ܕܢܘܪܐ. ܐܚܢܢ ܝܘܚ ܟܐܦ̈ܐ ܢܘܪ̈ܢܝܐ. ܣܒܒ ܝܘܚ ܢܘܪ̈ܢܝܐ ܡܠܝܐ ܡܢ ܪܘܚܐ ܕܐܠܗܐ ܘܡܠܬܐ ܕܝܗ. ܐܘܦ ܙܐ ܐܡܝܪܗ ܥܠܗ ܐܪܡܝܐ ܢܒܝܐ: ܒܢܝ̈ ܨܗܝܘܢ ܝܢܐ ܒܘܫ ܨܦܝܝ، ܒܘܫ ܛܒܐ ܝܢܐ ܡܢ ܟܐܦ̈ܐ ܛܒ̈ܬܐ. ܐܘܦ ܙܐ ܐܡܝܪܗ: ܕܐܟܝ ܦܝܫ ܠܗ ܪܘܦܐ ܟܐܦܐ ܕܩܘܕܫܐ ܓܘ ܪܫܐ ܕܟܠ ܓܕܐ؟ ܝܥܢܝ ܦܝܫ ܠܗ ܩܛܝܠܐ ܘܪܘܦܐ ܠܩܘܢܓܝܬ̈ܐ ܕܓܕܢ̈ܐ. ܐܘܦ ܙܐ ܐܡܝܪܗ ܐܠܗ ܢܒܝܐ: ܗܘܐ ܠܗ ܡܠܬܐ ܕܡܪܝܐ ܓܘ ܠܒܝ ܡܐܟ ܢܘܪܐ ܡܩܕܢܬܐ، ܘܠܝܠܐ ܓܘ ܓܪ̈ܡܝ. ܐܪܡܝܐ 20. ܐܘܦ ܙܐ ܐܡܝܪܗ ܡܪܝܐ ܠܐܪܡܝܐ: ܗܐ ܐܢܐ ܒܬ ܥܒܕܢ ܡܠܬܐ ܕܝܝ ܓܘ ܦܘܡܘܟ ܐܝܟ ܢܘܪܐ، ܘܐܗܐ ܛܝܦܐ ܐܝܟ ܩܝܣܐ ܕܡܩܕܬ ܠܗ، ܝܥܢܝ ܒܕܝܢܬ ܠܗ. ܐܪܡܝܐ 5:14. ܐܘܦ ܙܐ ܐܡܝܪܗ: ܦܠܛܐ ܗܡܙܡܢ ܕܝܝ ܡܐܟ ܢܘܪܐ، ܘܡܐܟ ܦܪܙܠܐ ܗܘ ܕܩܛܥ ܠܟܐܦܐ. ܐܪܡܝܐ 23. ܡܢ ܣܒܒ ܕܐܗܐ ܫܡܐ ܕܢܒܝ̈ܐ، ܐܢܝ ܕܓܘܓ ܠܗܘܢ ܒܝܢܬ̈ܐ ܐܚܝܪ̈ܐ ܡܠܟܐ ܨܘܪ، ܐܢܝ ܗܡܙܘܡܐ ܝܗܘܘ ܥܠ ܒܢܝ̈ ܝܣܪܝܠ ܕܝܢܐ ܟܐܦ̈ܐ ܛܒ̈ܬܐ، ܟܐܦ̈ܐ ܕܢܘܪܐ ܩܡ ܒܩܪܝܘܗ ܝܠܗ. ܐܝܢܐ ܡܢܝ ܝܗܘܐ ܐܘܚܐ ܟܪܘܒܐ ܕܝܗܘܐ ܛܠܢܝܬܐ؟ ܒܐܡܪܐ ܝܠܗ ܐܠܗܐ: ܐܝܬ ܗܘܐ ܥܡ ܟܪܘܒܐ ܡܫܝܚܐ ܘܕܝܗܘܐ ܛܠܢܝܬܐ. ܚܙܩܝܐ 28. ܦܝܫ ܠܗ ܩܪܝܐ ܟܪܘܒܐ ܡܠܟܐ، ܣܒܒ ܦܝܫ ܠܗ ܡܫܝܚܐ ܒܡܫܚܐ ܩܕܝܫܐ. ܘܗܘ ܟܐ ܥܒܕ ܗܘܐ ܛܠܢܝܬܐ ܥܠ ܟܠܗ ܛܝܦܐ. ܒܐܡܪܐ ܝܠܗ ܐܪܡܝܐ: ܪܘܚܐ ܕܦܘܡܐ ܡܫܝܚܐ ܕܡܪܝܐ. ܘܐܠܗ ܐܡܝܪܢ إنه ܒܛܠܢܝܬܐ ܒܬ ܚܝܚ ܒܦܠܓܐ ܕܛܝܦܐ. ܐܪܡܝܐ ܩܦܠܐܘܢ ܕ4، ܐܪܡܝܐ ܡܪܬܝ، ܩܦܠܐܘܢ ܕ4. ܘܓܘ ܛܠܢܝܬܐ ܕܐܗܐ ܡܠܟܐ ܒܬ ܝܬܒܚ، ܘܗܘ ܒܬ ܩܡ ܥܠ ܪܫܢ. ܘܐܝܓܗ ܕܢܦܠ ܠܗ ܟܠܝܠܐ ܡܢ ܪܫܗ، ܗܘܐ ܠܗ ܕܠܐ ܛܠܢܝܬܐ. ܚܕܟܡܐ ܒܐܡܪܐ ܝܢܐ ܐܗܐ ܗܡܙܡܢ ܦܝܫ ܠܗ ܐܡܝܪܬܐ ܥܠ ܡܫܝܚܐ. ܘܚܘܫ ܩܒܠ ܐܢܝ ܕܝܢܐ ܒܫܡܥܐ ܐܚܘܢܘ̈ܬܝ ܐܢܐ ܡܢܕܝܢ̈ܐ. ܐܢܐ ܦܝܫ ܠܗܘܢ ܐܡܝܪܐ ܠܡܠܟܐ. ܣܒܒ ܐܡܝܪܗ ܐܪܡܝܐ ܒܘܬ ܚܛܪ ܛܝܦܐ: ܘܝ ܐܠܢ، ܢܦܠ ܠܗ ܟܠܝܠܐ ܕܪܫܢ. ܡܝܪܬܝ ܐܪܡܝܐ 5. ܣܒܒ ܡܫܝܚܐ ܠܐ ܢܦܠ ܠܗ، ܣܒܒ ܗܘ ܩܡ ܠܗ ܝܘܡܐ ܕܬܠܬܐ. ܐܝܢܐ ܡܠܟ̈ܐ ܕܒܝܬ ܝܗܘܕܐ ܢܦܠ ܠܗܘܢ ܘܠܐ ܩܡ ܠܗܘܢ ܚܕܐ ܓܗܐ ܐܚܪܬܐ ܠܡܠܟܘܬܐ. ܐܘܦ ܙܐ ܐܡܝܪܗ: ܘܡܘܛܠܩ ܠܗ ܠܕܐܗܐ ܟܪܘܒܐ ܕܝܗܘܐ ܛܠܢܝܬܐ. ܚܙܩܝܐ 28:16. ܣܒܒ ܐܗܐ ܟܪܘܒܐ ܕܦܝܫ ܠܗ ܡܘܛܠܩܐ ܝܠܗ ܢܒܘܟܕܢܨܪ. ܐܘܦ ܙܐ ܝܠܗ ܣܛܢܐ. ܥܒܝܕ ܠܗ ܦܘܠܚܢܐ ܓܘ ܨܘܪ. ܘܠܐ ܝܗܒܠ ܠܗ ܠܚܝܠܘ̈ܬܐ ܕܥܒܪܗ، ܐܝܓܗ ܕܥܒܪܗ ܡܠܟܐ ܢܒܘܟܕܢܨܪ ܓܘ ܨܘܪ، ܠܐ ܝܫܩܠ ܠܗ ܗܝܟ ܡܢܕܝ ܡܢ ܕܐܗܐ ܡܕܝܢܬܐ، ܐܠܐ ܡܘܩܕܐ ܠܗ ܒܪܫ ܡܪ̈ܘܬܗ. ܡܢ ܗܕܟܐ ܡܪܝܐ ܐܠܗܐ ܩܡ ܝܗܒܠ ܠܗ ܐܪܥܐ ܕܡܨܪܝܢ، ܒܬܪ ܗܕܟ ܚܫ ܠܗ ܥܒܪ ܠܗ ܓܘ ܡܨܪܝܢ، ܬܡܐ ܩܡ ܣܠܒ ܠܗܘܢ ܕܗܒܐ ܕܝܗ ܘܚܝܘܢ̈ܐ ܕܝܗ. ܘܗܕܟܐ ܒܐܡܪܐ ܝܠܗ، ܒܐܡܪܐ ܐܝܬ ܗܘܐ ܥܡ ܟܪ̈ܘܒܐ ܡܫܝܚܐ ܘܥܒܝܕܐ ܛܠܢܝܬܐ، ܡܫܝܚܐ ܒܡܫܚܐ ܝܥܢܝ ܓܘܒܝܐ. ܐܘܦ ܙܐ ܒܐܡܪܐ ܝܠܗ ܘܡܘܛܠܩ ܠܗ ܕܐܗܐ ܟܪܘܒܐ ܕܥܒܕ ܗܘܐ ܛܠܢܝܬܐ. ܘܠܐ ܐܡܝܪܗ ܐܠܗ ܠܡܫܝܚܐ، ܣܒܒ ܢܒܘܟܕܢܨܪ ܠܐ ܝܗܘܐ ܡܫܝܚܐ، ܐܠܐ ܕܘܝܕ ܝܗܘܐ ܡܫܝܚܐ ܘܫܠܝܡܘܢ ܘܐܓܪ̈ܝܬܐ ܕܡܠܟ̈ܐ ܐܢܝ ܐܬܐ ܠܗܘܢ ܡܢ ܒܬܪܗ ܘܫܠܝܚ̈ܐ ܕܝܗ. ܕܐܟܝ ܝܢܐ ܒܐܡܪܐ ܥܠ ܢܒܘܟܕܢܨܪ ܝܗܘܐ ܟܪܘܒܐ؟ ܓܘ ܐܝܠܢܐ، ܓܘ ܚܙܘܐ ܕܐܝܠܢܐ ܕܚܙܐ ܠܗ، ܐܝܠܢܐ ܒܦܠܓܐ ܕܐܪܥܐ، ܐܝ ܕܝܠܗ ܒܐܡܪܐ ܚܘܬܗ ܬܝܒ ܠܗ ܟܠ ܪܚܫܐ ܙܕܝܩܐ، ܘܥܠ ܦܐܘܢ̈ܗ ܒܬ ܫܪܐ ܟܠ ܛܝܪܐ ܕܫܡܝܐ، ܘܡܢܗ ܒܬ ܡܬܪܣܐ ܟܠ ܒܪܢܫܐ. ܕܢܝܐܝܠ 4:7، 9. ܘܐܝܓܗ ܕܦܘܫܩ ܠܗ ܕܢܝܐܝܠ ܕܐܗܐ ܚܠܡܐ ܐܡܝܪܗ، ܐܗܐ ܝܗܘܐ ܐܝܠܢܐ ܕܚܙܐ ܠܗ، ܦܝܫ ܠܗ ܚܙܝܬܐ ܒܦܠܓܐ ܕܐܪܥܐ، ܕܚܘܬܗ ܕܬܝܒ ܗܘܐ ܟܠ ܛܝܦ̈ܐ. ܕܢܝܐܝܠ 4. ܒܘܬ ܚܛܪ ܕܐܝܐ ܝܗܘܐ ܢܒܘܟܕܢܨܪ ܗܘ ܟܪܘܒܐ ܛܠܢܝܬܐ، ܗܘ ܕܦܝܫ ܠܗ ܡܘܛܠܩ، ܗܘ ܕܡܘܛܠܩ ܠܗ ܠܡܠܟܐ ܕܨܘܪ. ܣܒܒ ܡܘܣܠܝ ܠܗ ܠܒܢܝ̈ ܝܣܪܝܠ، ܐܢܝ ܕܦܝܫ ܠܗܘܢ ܓܠܝܒܐ، ܘܡܘܢܫܝ ܠܗ ܠܚܒܪܘܬܐ ܥܡ ܡܠܟܘܬܐ ܕܕܘܝܕ ܘܫܠܝܡܘܢ، ܐܝܓܗ ܕܝܗܘܐ ܫܠܝܡܘܢ ܒܢܝܐ ܠܗܝܟܠܐ، ܕܡܘܝܐ ܠܗ ܩܝܣܐ ܩܐܠܗ. ܣܒܒ ܠܒܗ ܪܡ ܠܗ، ܦܝܫ ܠܗ ܡܚܝܬܐ ܡܕܝܢܬܐ ܕܨܘܪ. ܐܘܦ ܐܝܢ ܩܐ 70 ܫܢ̈ܐ ܗܪ ܡܐܟ ܐܘܪܫܠܡ، ܘܬܝܒ ܠܗ ܓܘ ܚܪܒܐ 70 ܫܢ̈ܐ. ܒܐܡܪܐ ܝܠܗ ܠܐܫܥܝܐ، ܒܬ ܦܝܫܐ ܡܘܢܫܝܬܐ ܨܘܪ 70 ܫܢ̈ܐ، ܗܪ ܡܐܟ ܝܘܡܢ̈ܐ ܕܡܠܟܐ ܚܕ ܥܕܢܐ، ܗܘ ܕܙܢܝ ܠܗ ܥܡ ܟܠܗ ܡܠܟ̈ܐ ܥܠ ܦܬܐ ܕܐܪܥܐ. ܐܫܥܝܐ 23:15. ܚܙܘܐ ܕܕܢܝܐܝܠ ܘܐܪܒܥܐ ܚܝܘܢ̈ܐ. ܐܢ ܐܢܬ ܒܬ ܪܝܡܬ ܘܒܬ ܐܣܩܬ ܪܒܐ، ܠܐ ܥܠܕܝ ܠܘܟ ܘܪܝܡܬ ܒܫܘܗܪܐ ܕܠܒܘܟ، ܘܒܬ ܐܡܪܬ ܐܣܩܢ ܥܠ ܐܪ̈ܥܬܐ ܘܥܡܪܢ، ܘܥܡ ܚܝܘܢ̈ܐ ܕܒܪܝܐ ܚܝܠܢ̈ܐ ܒܬ ܝܬܒܢ. ܣܒܒ ܐܢܝ ܚܝܘܢ̈ܐ ܐܢܝ ܕܒܠܥ ܠܗܘܢ، ܐܢܝ ܐܪܒܥܐ ܚܝܘܢ̈ܐ ܠܕܗܘ ܐܚܪܝܐ. ܘܐܢܝ ܬܠܬܐ ܚܝܘܢ̈ܐ ܝܗܘܘ ܐܬܝܐ ܗܘܘ ܡܢ ܙܪܥܐ ܕܝܦܬ، ܗܘ ܕܝܗܘܐ ܚܕ ܡܢ ܒܢܘܢ̈ܐ ܕܢܘܚ. ܘܕܐܪܒܥܐ ܝܗܘܘ ܒܢܘܢ̈ܐ ܕܫܡ ܘܣܡ. ܘܐܝܓܗ ܕܚܙܐ ܠܗ ܕܢܝܐܝܠ ܐܗܐ ܚܙܘܐ ܕܐܪܒܥܐ ܚܝܘܢ̈ܐ، ܘܚܙܐ ܠܗ ܗܘ ܩܕܡܝܐ ܝܗܘܐ ܒܢܘܢ̈ܐ ܕܚܡ ܘܙܪܥܐ ܕܢܡܪܘܕ، ܐܢܝ ܕܝܢܐ ܒܒܠܝ̈ܐ، ܘܬܪܝ ܦܪܣ ܘܡܕܝ، ܐܢܝ ܕܦܠܛ ܠܗܘܢ ܡܢ ܙܪܥܐ ܕܝܦܬ، ܘܬܠܬܐ ܝܘܢܝ̈ܐ، ܐܢܝ ܕܝܢܐ ܐܚܘܢܘ̈ܬܐ ܕܡܕܝ̈ܐ، ܘܕܐܪܒܥܐ ܒܢܘܢ̈ܐ ܕܫܡ. ܗܘܐ ܠܗ ܫܪܝܟܘܬܐ ܒܝܢ ܒܢܘܢ̈ܐ ܕܐܢܝ ܟܠܗ ܐܚܘܢܘ̈ܬܐ ܥܠ ܫܘܠܛܢܘܬܐ، ܘܗܕܟܐ ܗܘܐ ܠܗ ܫܘܠܛܢܐ ܒܐܝܕܐ ܕܒܢܘܢ̈ܐ ܕܫܡ. ܘܒܬ ܦܐܫ ܬܡܐ ܣܒܒ ܡܢܗ ܒܬ ܦܠܛܝ ܒܢܘܢ̈ܐ ܕܝܗܘܕܐ، ܐܝܓܗ ܕܐܬܐ ܐܬܝܬܐ ܬܪܝܢܝܬܐ، ܐܝ ܗܡܙܘܡܐ ܝܢܐ ܠܡܪܢ. ܥܠ ܕܗܝ ܩܝܡܬܐ ܕܕܘܝܕ ܚܙܝܐ ܠܗ ܘܢܒܘܟܕܢܨܪ. ܚܙܝ ܐܚܘܢܝ ܐܗܐ ܚܙܘܐ ܕܩܡ ܚܙܐ ܠܗ ܢܒܘܟܕܢܨܪ، ܐܝ ܕܩܡ ܡܕܥ ܠܗ ܕܢܝܐܝܠ ܦܘܫܩܐ ܕܝܗ ܩܐ ܢܒܘܟܕܢܨܪ. ܒܐܡܪܐ ܐܝܓܗ ܕܚܙܐ ܠܗ ܠܐܗܐ ܩܝܡܬܐ ܟܠܝܬܐ، ܒܐܡܪܐ ܪܫܐ ܕܐܗܐ ܩܝܡܬܐ ܝܗܘܐ ܡܢ ܕܗܒܐ، ܘܕܪܥܢܗ، ܝܥܢܝ ܐܝܕܬܗ، ܝܗܘܐ ܡܢ ܣܐܡܐ، ܘܟܣܗ ܝܗܘܐ، ܘܐܩܠܬܗ، ܝܥܢܝ ܥܠܬܗ ܝܗܘܐ ܡܢ ܚܫܐ، ܘܐܩܠܬܗ ܝܗܘܐ ܡܢ ܦܪܙܠܐ ܘܛܝܢܐ. ܒܐܡܪܐ ܝܠܗ ܕܢܝܐܝܠ ܩܐ ܢܒܘܟܕܢܨܪ: ܐܢܬ ܝܘܬ ܗܘ ܪܫܐ ܕܕܗܒܐ. ܝܥܢܝ ܪܫܐ ܝܗܘܐ ܕܗܒܐ، ܕܝܗܘܐ ܡܥܢܝܐ ܝܗܘܐ ܢܒܘܟܕܢܨܪ. ܐܝ ܒܚܙܝܬܘܢ ܓܘ ܕܢܝܐܝܠ 2:38. ܘܩܡܘ ܦܝܫܠܗ ܩܪܝܐ ܒܪܫܐ ܕܕܗܒܐ؟ ܒܐܡܪܐ ܡܢ ܣܒܒ ܗܡܙܡܢ ܕܐܪܡܝܐ ܕܦܝܫܠܗ ܬܘܡܡܬܐ، ܕܐܡܝܪܗ ܒܒܠ ܝܠܗ ܟܣܐ ܕܕܗܒܐ ܒܐܝܕܐ ܕܡܪܝܐ، ܐܝ ܕܒܬ ܡܫܬܐ ܡܢ ܚܡܪܐ ܕܝܗ ܟܠܗ ܐܪܥܐ. ܒܬ ܫܬܐ ܡܢ ܚܡܪܐ ܕܝܗ ܟܠܗ ܐܪܥܐ. ܐܪܡܝܐ 51. ܦܝܫܠܗ ܩܪܝܬܐ ܒܒܠ ܐܘܦ ܙܐ ܪܫܐ ܕܟܠܗ ܡܠܟܘ̈ܬܐ. ܐܝܟ ܕܝܠܗ ܟܬܝܒܬܐ، ܝܗܘܐ ܒܒܠ ܡܕܝܢܬܐ ܕܡܠܟܘܬܐ ܕܢܡܪܘܕ. ܐܝ ܒܩܪܝܬܘܢ ܓܘ ܒܪܝܬܐ 10:10. ܘܐܡܝܪܗ ܥܠ ܨܕܪܐ ܕܗܘ ܩܝܡܬܐ ܕܝܠܗ ܪܫܐ ܝܗܘܐ ܡܠܟܘܬܐ ܕܒܒܠܝ̈ܐ، which is ܢܒܘܟܕܢܨܪ ܝܗܘܐ ܕܝܗ، ܥܠ ܨܕܪܐ ܘܐܝܕܬ̈ܐ ܕܝܗܘܐ ܡܢ ܣܐܡܐ، ܒܐܡܪܐ ܗܘܡܙܡܐ ܠܗ ܐܝܐ ܕܝܗܘܐ ܒܘܫ ܒܨܘܪܐ، ܣܒܒ ܣܐܡܐ ܗܡܫܐ ܝܠܗ ܒܘܫ ܒܨܘܪܐ ܡܢ ܕܗܒܐ. ܒܐܡܪܐ ܐܝܐ ܝܗܘܐ ܥܠ ܡܠܟܘܬܐ ܕܕܪܝܘܫ ܘܡܕܝ̈ܐ ܘܥܝܠܡܝ̈ܐ ܐܢܝ ܕܐܬܐ ܠܗܘܢ، ܕܦܪ̈ܣܝܐ. ܐܢܝ ܕܐܠܗܐ ܩܡ ܡܬܒ ܠܗܘܢ ܓܘ ܣܬܐ. ܡܢ ܗܕܟܐ ܩܡ ܝܗܒܠ ܠܗܘܢ ܡܠܟܘܬܐ، ܩܡ ܫܩܠ ܠܗ ܡܠܟܘܬܐ ܡܢ ܒܒܠܝ̈ܐ. ܩܡܘ؟ ܡܢ ܙܪܥܐ ܕܢܡܪܘܕ ܩܡ ܫܩܠ ܠܗ ܐܝܐ ܡܠܟܘܬܐ، ܒܐܡܪܐ ܦܝܫ ܠܗܘܢ ܡܘܬܒܐ ܓܘ ܣܬܐ، ܝܥܢܝ ܓܘ ميزان، ܘܦܝܫ ܠܗܘܢ ܡܘܫܟܚܐ ܒܨܘܪ̈ܐ. ܐܗܐ ܗܘ ܚܙܘܐ، ܗܝ ܟܬܒܬܐ ܕܚܙܝܐ ܠܗ ܒܪܘܢܐ ܕܢܒܘܟܕܢܨܪ، ܒܬ ܫܘܪܐ ܠܗ ܢܒܘܟܕܢܨܪ ܡܢ ܡܠܟܘܬܐ ܘܦܪܩ ܠܗ ܚܝܘܬܗ. ܚܙܐ ܠܗ ܐܝܕܐ ܒܟܬܒܐ ܥܠ ܓܘܕܐ، ܘܩܪܐ ܠܗ ܠܕܢܝܐܝܠ ܘܩܡ ܦܫܩ ܠܗ ܩܐܠܗ، ܡܢ ܣܒܒ ܡܘܕܝ ܚܠܛܐ ܕܐܢܝ ܐܢܫ̈ܐ ܡܘܕܝ ܝܗܘܐ؟ ܝܗܘܐ ܫܩܠ ܗܘܐ ܠܗܘܢ ܐܢ ܟܣ̈ܐ ܕܕܗܒܐ ܕܦܝܫܝ ܗܘܘ ܡܘܦܠܚܐ ܓܘ ܗܝܟܠܐ ܕܐܘܪܫܠܡ ܘܩܡ ܠܗܘܢ ܒܫܬܝܐ ܓܘܗ، ܓܘ ܚܠܘܠܢ̈ܐ ܕܝܗ ܘܓܘ ܙܘܝܚܐ ܕܝܗ، ܘܝܗܒܝ ܚܩܪܐ ܩܐ ܐܠܗܐ ܕܕܗܒܐ ܘܕܩܝܣܐ ܘܕܣܐܡܐ، ܘܠܐ ܝܗܒܠ ܠܗܘܢ ܚܩܪܐ ܩܐ ܐܠܗܐ. ܡܢ ܗܕܟܐ ܚܙܐ ܠܗ ܐܝܕܐ ܒܟܬܒܐ، ܦܝܫ ܠܗܘܢ ܬܩܝܠܐ ܝܘܡܢ̈ܘܟ ܘܦܝܫ ܠܘܟ ܡܘܫܟܚܐ ܒܨܘܪܐ. ܗܝܓܗ ܡܢ ܗܕܟܐ ܡܪܝܐ ܐܠܗܐ ܫܩܝܠܐ ܠܗ ܡܠܟܘܬܐ ܡܢ ܒܒܠܝ̈ܐ، ܝܗܒܐ ܠܗ ܩܐ ܡܕܝ̈ܐ، ܘܢܦܠ ܠܗ ܡܠܟܘܬܐ ܗܪ ܒܕܝܠܗ ܝܠܗ. ܚܪܬܐ ܒܚܙܝܐ ܝܘܚ ܗܡܙܘܡܐ ܝܠܗ ܠܥܠܬ̈ܐ، ܝܥܢܝ ܠܐܩܠܬ̈ܐ ܕܗܝ ܩܝܡܬܐ، ܕܐܝ ܝܗܘܐ ܡܠܟܘܬܐ ܕܒܢܝ̈ ܫܡ، ܕܣܡ، ܐܝ ܝܗܘܐ ܚܝܠܢܬܐ ܐܝܟ ܦܪܙܠܐ. ܐܝܢܐ ܐܗܐ ܡܠܟܘܬܐ ܕܦܪܙܠܐ، ܐܝ ܕܫܡܛܐ ܠܐܪܒܥܐ ܡܠܟܘܬ̈ܐ ܘܒܬ ܕܝܫܐ ܠܟܠ ܡܢܕܝ. ܘܓܫܩ ܠܗ ܐܚܘܢܝ، ܒܐܡܪܐ ܐܩܠܬ̈ܐ ܕܦܪܙܠܐ ܝܗܘܐ ܘܨܦܬ̈ܐ ܝܗܘܐ، ܚܕܟܡܐ ܡܢܗ ܕܦܪܙܠܐ ܘܚܕܟܡܐ ܡܢܗ ܕܦܚܪܐ. ܗܕܟܐ ܡܘ ܝܠܗ ܡܥܢܝܘܗ؟ ܒܐܡܪܐ ܝܥܢܝ ܡܥܢܝܘܗ ܙܪܥܐ ܕܒܪܢܫܐ ܠܐ ܕܒܫ، ܝܥܢܝ ܠܐ ܚܒܛ ܥܡ ܙܪܥܐ ܕܦܪܙܠܐ. ܡܢ ܗܕܟܐ ܛܝܢܐ ܘܦܪܙܠܐ ܠܐ ܚܒܛܝ ܡܘܕܠܐ، ܝܥܢܝ ܙܪܥܐ ܕܒܢܘܢ̈ܐ ܕܐܠܗܐ ܠܐ ܚܒܛܝ ܥܡ ܙܪܥܐ ܕܒܪܢܫܐ. ܐܝܐ ܝܗܘܐ ܡܥܢܝܘܗ. ܐܝ ܕܝܗܘܐ ܡܠܟܘܬܐ ܕܐܪܥܐ، ܡܠܟܘܬܐ ܕܐܪܒܥܐ، ܘܐܝ ܕܐܡܪܝ ܝܗܘܐ ܕܪ̈ܗܘܡܝܐ ܙܐ، ܐܝܟ ܕܝܠܗ ܡܚܙܘܝܐ. ܒܬܪ ܕܐܢܝ ܐܪܒܥܐ ܡܠܟܘܬ̈ܐ، ܒܚܙܝܐ ܝܬܘܢ ܒܐܬܝܐ ܝܠܗ ܚܪܬܐ ܝܘܡܢ̈ܐ ܕܐܢܝ ܡܠܟ̈ܐ ܥܒܪܐ ܝܢܐ ܪܒܐ ܒܓܠܕܘܬܐ. ܐܠܐ ܚܪܬܐ ܡܕܘܥܐ ܝܠܗ ܡܪܝܐ ܐܠܗܐ ܒܬ ܡܩܝܡ ܩܐܠܗ ܡܠܟܐ، ܗܘ ܕܝܠܗ ܡܪܢ، ܬܐܙܙ ܡܪܢ. ܡܠܟܘܬܐ ܕܦܝܫܐ ܗܠ ܐܒܕ ܘܠܐ ܐܙܠܐ. ܐܗܐ ܡܠܟܘܬܐ ܡܠܟܘܬܐ ܕܡܫܝܚܐ ܝܗܘܐ. ܐܝ ܒܬ ܡܚܝܐ ܠܕܐܢܝ ܡܠܟܘܬ̈ܐ ܐܪܒܥܐ ܘܒܬ ܡܬܠܩܐ ܠܗܘܢ. ܒܐܡܪܐ ܣܒܒ ܚܙܝ، ܡܘ ܝܠܗ ܒܐܡܪܐ ܓܘ ܕܐܗܐ ܚܙܘܐ ܕܩܡ ܚܙܐ ܠܗ ܢܒܘܟܕܢܨܪ؟ ܒܐܡܪܐ ܚܙܐ ܠܝ ܟܐܦܐ ܠܐ ܦܝܫ ܠܗ ܩܛܝܥܐ ܒܐܝܕܬ̈ܐ، ܡܚܝ ܠܗ ܠܕܐܗܐ ܩܝܡܬܐ ܥܠ ܐܩܠܬ̈ܗ ܐܝ ܕܝܗܘܐ ܡܢ ܦܪܙܠܐ ܘܩܡ ܕܫܕܫܐ ܠܗܘܢ. ܕܢܝܐܝܠ 2:34. ܘܠܐ ܐܡܝܪܗ ܡܚܝ ܠܗ ܠܪܫܐ ܕܩܝܡܬܐ، ܒܐܡܪܐ ܡܚܝ ܠܗ ܠܐܩܠܬ̈ܗ. ܘܠܐ ܐܡܝܪܗ ܡܚܝ ܠܗ ܠܨܕܪܐ، ܘܠܐ ܐܡܝܪܗ ܡܚܝ ܠܗ ܠܥܠܬ̈ܐ، ܐܠܐ ܒܐܡܪܐ ܡܚܝ ܠܗ ܠܐܩܠܬ̈ܐ، ܩܡ ܡܢܦܠ ܠܗ. ܐܗܐ ܟܐܦܐ ܐܬܐ ܠܗ ܘܡܚܝ ܠܗ ܠܐܩܠܬ̈ܐ، ܡܚܝ ܠܗ ܠܐܩܠܬ̈ܐ ܘܩܡ ܕܫܕܫ ܠܗܘܢ ܟܠܗ ܦܪܙܠܐ ܘܢܚܫܐ ܘܣܐܡܐ ܘܕܗܒܐ. ܐܝ ܝܗܘܐ ܐܬܝܬܐ ܕܡܪܢ ܘܫܩܠܬܐ ܕܡܠܟܘܬܐ ܘܕܫܕܫܬܐ ܕܐܢܝ ܐܪܒܥܐ ܡܠܟܘܬ̈ܐ. ܩܡ ܕܫܕܫ ܠܗ ܐܗܐ ܩܝܡܬܐ ܟܠܗ ܡܪܢ. ܪܫܐ ܕܝܗܘܐ ܢܒܘܟܕܢܨܪ، ܘܨܕܪܐ ܘܐܝܕܬ̈ܐ ܕܝܗܘܐ ܡܕܝ ܘܦܪܣ، ܘܟܣܐ ܕܝܗܘܐ ܡܠܟܐ ܕܝܘܢܝ̈ܐ، ܘܐܩܠܬ̈ܐ ܕܝܗܘܐ ܡܠܟܘܬܐ ܕܒܢܝ̈ ܥܝܣܘ، ܐܢܝ ܕܝܢܐ ܪ̈ܗܘܡܝܐ. ܘܟܐ ܙܕܥܢ ܩܡܘ ܝܠܗ ܒܩܪܝܐ ܡܠܟܘܬܐ ܕܒܢܝ̈ ܥܝܣܘ. ܐܚܢܢ ܝܕܥܚ ܐܝ ܡܠܟܘܬܐ ܕܐܪܒܥܐ ܕܝܗܘܐ ܪ̈ܗܘܡܝܐ، ܐܢܝ ܕܚܟܡ ܠܗ ܘܢܦܠ ܠܗ ܗܝ ܚܪܝܬܐ. ܘܡܚܝ ܠܗ ܘܐܡܪܐ ܦܝܫ ܠܗ ܕܫܕܫܐ ܒܡܠܟܘܬܐ ܕܡܪܢ ܕܫܩܠ ܠܗ. ܦܘܫܩܐ ܕܚܙܘܐ ܕܕܢܝܐܝܠ، ܒܐܡܪܐ ܫܡܥ ܘܚܙܐ ܠܗ ܐܪܒܥܐ ܚܝܘܢ̈ܐ، ܐܝ ܕܚܙܝܐ ܠܗ، ܐܢܝ ܕܩܡ ܚܙܐ ܠܗܘܢ ܕܢܝܐܝܠ ܒܣܩܐ ܡܢ ܓܘ ܡܝ̈ܐ، ܘܟܠ ܚܕ ܡܢܝܗܝ ܠܐ ܕܡܝ ܗܘܐ ܠܕܗܘ ܐܚܪܢܐ، ܘܦܨܠܐ ܕܟܠ ܚܕ ܡܢܗ ܚܕ ܝܗܘܐ ܐܝܟ ܐܪܝܐ، ܘܗܘ ܐܚܪܢܐ ܐܝܬ ܗܘܐ ܠܗ ܓܘܠܦܢ̈ܐ ܐܝܟ ܢܫܪܐ. ܒܐܡܪܐ ܚܙܐ ܠܝ ܠܕܗܘ ܕܐܝܬ ܗܘܐ ܠܗ ܓܘܠܦܢ̈ܐ، ܦܝܫ ܠܗܘܢ ܩܛܝܥܐ ܓܘܠܦܢ̈ܐ، ܘܩܝܡ ܠܗ ܠܐܩܠܬ̈ܐ ܐܝܟ ܒܪܢܫܐ، ܘܦܝܫ ܠܗ ܝܗܒܐ ܩܐܠܗ ܠܒܐ ܕܒܪܢܫܐ. ܕܢܝܐܝܠ 7. ܘܗܘ ܚܝܘܢ ܬܪܝ ܒܐܡܪܐ ܕܡܝܐ ܗܘܐ ܠܕܒܐ، ܗܘ ܕܟܠܐ ܠܗ ܠܕܦܢܐ ܕܗܘ ܐܚܪܢܐ ܡܢܗ، ܒܐܡܪܐ ܐܝܬ ܗܘܐ ܠܗ ܬܠܬܐ ܐܝܕܬ̈ܐ ܦܠܛܐ ܡܢ ܦܘܡܗ ܒܝܢ ܕܟܟ̈ܐ. ܕܢܝܐܝܠ 7. ܒܐܡܪܐ ܗܘ ܚܝܘܢ ܬܠܬܐ ܝܗܘܐ ܡܐܟ ܢܡܪܐ، ܐܝܬ ܗܘܐ ܠܗ ܐܪܒܥܐ ܓܘܠܦܢ̈ܐ ܘܐܪܒܥܐ ܪ̈ܫܢܐ. ܕܢܝܐܝܠ 7:4-6. ܘܗܘ ܚܝܘܢ ܕܐܪܒܥܐ، ܗܘ ܕܝܗܘܐ ܡܪܐ ܪܒܐ ܡܙܕܝܢܐ ܘܚܝܠܢܐ، ܐܝܬ ܗܘܐ ܠܗ ܟܟ̈ܐ ܪܒܐ ܚܝܠܢ̈ܐ. ܒܐܡܪܐ ܝܐܟܠ ܘܝܕܫܕܫ ܟܠ ܡܢܕܝ ܒܐܩܠܬ̈ܐ. ܕܢܝܐܝܠ 7:7. ܓܘ ܝܡܐ ܓܘܪܐ، ܗܘ ܕܩܡ ܚܙܐ ܠܗ ܕܢܝܐܝܠ، ܗܘ ܝܠܗ ܥܠܡܐ. ܘܐܢܝ ܐܪܒܥܐ ܚܝܘܢ̈ܐ ܝܢܐ ܐܪܒܥܐ ܡܠܟܘܬ̈ܐ، ܐܪܒܥܐ ܣܘܪ̈ܝܬܐ. ܡܢ ܥܠܠ ܦܝܫܠܗܘܢ ܚܙܝܐ. ܐܡܝܪܗ ܥܠ ܚܝܘܢ ܩܕܡܝܐ ܕܡܐ ܠܐܪܝܐ ܘܐܝܬܠܗ ܓܘܠܦܢ̈ܐ ܐܝܟ ܢܫܪܐ. ܗܘ ܚܝܘܢ ܩܕܡܝܐ ܝܗܘܐ ܡܠܟܘܬܐ ܕܒܒܠܝ̈ܐ، ܐܝ ܕܩܡ ܡܕܡܝ ܠܗ ܠܐܪܝܐ، which is ܪܒܐ ܕܘܙ ܝܠܗ، ܣܒܒ ܐܢ ܐܙܠܝܬܘܢ ܗܕܝܐ ܠܒܒܠ ܒܚܙܝܬܘܢ ܐܝܬ ܬܡܐ ܐܪܝܐ ܕܒܒܠ، ܐܝ ܕܝܠܗ ܩܝܡܬܐ ܕܝܗ ܗܠ ܐܕܝܐ ܦܝܫܐ. ܐܝ ܕܟܬܒ ܠܗ ܒܣ ܗܘ ܐܪܡܝܐ ܒܐܡܪܐ ܝܠܗ، ܝܣܪܝܠ ܝܠܗ ܐܝܟ ܥܙܐ ܛܒܬܐ ܘܛܠܝܩܬܐ، ܩܡ ܡܛܠܩܝ ܠܗ ܐܪܝܐ، ܐܢܝ ܕܝܢܐ ܒܒܠܝ̈ܐ، ܣܒܒ ܐܢܝ ܩܡ ܓܠܒܝ ܠܗܘܢ ܩܐ ܒܢܝ̈ ܝܣܪܝܠ، ܘܩܡ ܐܟܠܝ ܠܗ ܐܢ ܩܕܡܝܐ ܡܠܟܐ ܕܐܬܘܪ̈ܝܐ، ܘܐܢ ܐܚܪܝܐ ܢܒܘܟܕܢܨܪ ܘܡܠܟܐ ܕܒܒܠܝ̈ܐ ܚܝܠܢܐ. ܐܝ ܒܩܪܝܬܘܢ ܓܘ ܐܪܡܝܐ 50. ܩܡ ܡܩܪܝ ܠܗܘܢ ܐܪܡܝܐ ܐܪܝܐ، ܣܒܒ ܒܐܡܪܐ ܝܠܗ ܕܢܝܐܝܠ ܐܝܬ ܗܘܐ ܠܗ ܓܘܠܦܢ̈ܐ ܐܝܟ ܢܫܪܐ. ܩܡܘ؟ ܒܐܡܪܐ ܐܝܓܗ ܕܦܠܛ ܠܗ ܢܒܘܟܕܢܨܪ، ܦܝܫܠܗ ܫܩܠܬܐ ܡܠܟܘܬܐ ܡܢܗ ܘܦܠܛ ܠܗ ܠܒܪܝܐ ܩܐ ܫܒܥܐ ܫܢ̈ܐ. ܒܐܡܪܐ ܓܘ ܕܐܗܐ ܒܪܝܐ ܗܘܐ ܠܗ ܥܡ ܚܝܘܢ̈ܐ، ܟܘܣܐ ܪܚ ܠܗ ܡܐܟ ܢܫܪܐ. ܡܢ ܗܕܟܐ ܒܐܡܪܐ ܩܡ ܚܙܢ ܠܗܘܢ ܓܘܠܦܢ̈ܐ ܕܦܝܫܠܗܘܢ ܫܠܝܓܐ، ܘܟܠܝ ܠܗ ܥܠ ܐܩܠܬ̈ܐ ܐܝܟ ܒܪܢܫܐ ܘܦܝܫܠܗ ܓܘ ܠܒܐ ܕܒܪܢܫܐ ܕܢܝܐܝܠ. ܒܐܡܪܐ ܡܢܕܝ ܩܕܡܝܐ ܒܚܙܝܐ ܝܘܚ ܓܘ ܕܐܗܐ ܚܙܘܐ ܕܐܗܐ ܩܝܡܬܐ ܕܝܗܘܐ ܕܘܡܝܐ ܕܕܗܒܐ، ܗܘ ܕܝܗܘܐ ܒܘܫ ܨܦܝܝ ܡܢ ܟܠ ܡܢܕܝ ܓܘ ܕܐܗܐ ܥܠܡܐ. ܚܪܬܐ ܒܚܙܝܐ ܝܘܚ ܕܘܡܝܐ ܕܚܝܘܢ، ܕܘܡܝܐ ܕܐܪܝܐ ܝܥܢܝ. ܗܘ ܕܪܒܐ ܒܚܠܨܐ ܝܠܗ ܥܠ ܟܠܗ ܚܝܘܢ̈ܐ ܐܚܪ̈ܢܐ. ܘܒܐܡܪܐ ܦܝܫܠܗ ܡܘܕܡܝܐ ܠܢܫܪܐ. ܩܡܘ؟ ܒܐܡܪܐ ܕܝܗܘܐ ܗܘ ܒܘܫ ܚܝܠܢܐ ܗܘܐ ܠܗ ܡܠܟܐ ܥܠ ܦܬܐ ܕܐܪܥܐ ܕܡܠܟܘܬܐ ܕܢܒܘܟܕܢܨܪ ܒܒܠܝܐ ܒܥܕܢܗ. ܒܐܡܪܐ ܡܢ ܗܕܟܐ ܬܘܡܡ ܠܗ ܒܝܗ ܗܡܙܡܢ ܕܡܪܝܐ، ܐܢܐ ܕܩܡ ܝܗܒܢ ܠܗܘܢ ܢܝܪܐ ܡܢ ܦܪܙܠܐ ܩܕ ܦܝܫܝ ܡܘܬܒܐ ܥܠ ܩܕܠܐ ܕܟܠܗ ܛܝܦ̈ܐ، ܘܒܬ ܦܝܫܝ ܫܩܝܠܐ ܒܝܕ ܡܠܟܐ ܕܒܒܠܝܐ 70 ܫܢ̈ܐ. ܒܝܗܒܢ ܠܗܘܢ ܟܠܗ ܐܘܦ ܪܚܫܐ ܕܐܪܥܐ ܘܕܒܪܝܐ ܘܛܝܪܐ ܕܫܡܝܐ ܕܥܒܕܝ ܠܗܘܢ ܚܠܡܬܟܪܘܬܐ. ܐܝܐ ܟܠܗ ܡܪܝܐ ܐܠܗܐ ܩܡ ܡܬܒ ܠܗ ܬܚܘܬ ܐܝܕܬ̈ܐ ܕܡܠܟܘܬܐ ܕܒܒܠ ܢܒܘܟܕܢܨܪ. ܐܪܡܝܐ 28. ܒܐܡܪܐ ܐܝܓܗ ܕܚܙܐ ܠܗ ܡܠܟܐ ܐܗܐ ܡܢܕܝ ܕܝܗܘܐ ܪܫܐ ܐܝܟ ܕܗܒܐ، ܘܚܙܐ ܠܗ ܒܪܢܫܘܬܐ ܥܒܕܐ ܝܠܗ ܟܠܗ ܩܐ ܚܠܡܬܟܪܘܬܐ، ܒܬܪ ܗܕܟ ܡܢ ܣܒܒ ܪܡܘܬܐ ܢܦܠ ܠܗ، ܘܩܡ ܦܠܛ ܠܗ ܡܪܝܐ ܐܠܗܐ ܠܒܪܝܐ ܩܕ ܥܒܕܝ ܠܗ ܚܠܡܬܟܪܘܬܐ ܚܝܘܢ̈ܐ ܡܐܟ ܐܪܝܐ ܙܐ، ܘܗܘܐ ܠܗ ܟܘܣܐ ܪܝܚܐ ܐܝܟ ܟܘܣܐ ܕܢܫܪܐ. ܩܡ ܥܒܕܝ ܠܗ ܚܠܡܬܟܪܘܬܐ ܛܝܪܐ ܕܫܡܝܐ ܐܝܟ ܢܫܪܐ. ܘܐܝܓܗ ܕܪܡ ܠܗ ܠܒܗ ܘܠܐ ܝܕܥ ܠܗ ܕܫܘܠܛܢܐ ܦܝܫܠܗ ܝܗܒܐ ܩܐ ܠܗ ܡܢ ܫܡܝܐ، ܩܡ ܫܡܛ ܠܗ ܢܝܪܐ ܕܦܪܙܠܐ، ܗܘ ܕܝܠܗ ܢܝܪܐ ܕܒܪܢܫܘܬܐ، ܩܡ ܦܠܛ ܠܗ ܕܚܝܐ ܥܡ ܚܝܘܢ̈ܐ. ܐܝ ܩܐ ܢܒܘܟܕܢܨܪ ܝܗܘܐ، ܗܘ ܕܩܡ ܦܠܛ ܠܗ ܡܪܝܐ ܐܠܗܐ ܡܢ ܣܒܒ ܫܘܗܪܐ ܕܝܗ. ܗܘ ܕܐܡܝܪܗ ܒܠܒܗ، ܟܠܝ ܠܗ ܠܓܪܐ ܕܩܨܪܐ ܕܝܗ، ܐܡܝܪܗ ܠܐ ܝܠܗ ܒܚܟܡܬܝ ܩܡ ܒܢܢ ܠܗ ܟܠܗ ܐܗܐ ܒܒܠ. ܘܪܡ ܠܗ ܒܠܒܗ، ܡܢ ܗܕܟܐ ܦܝܫܠܗ ܛܪܝܕܐ ܘܪܘܦܐ ܓܘ ܒܪܝܐ، ܘܚܪܬܐ ܡܪܝܐ ܐܠܗܐ ܡܕܘܪܗ ܝܠܗ ܩܐ ܠܗ ܡܠܟܘܬܐ، ܐܚܟܝ ܩܕ ܡܕܥ ܠܗ ܡܠܟܘܬܐ ܘܡܠܟ̈ܐ ܡܪܝܐ ܐܠܗܐ ܟܐ ܡܬܝ ܠܗܘܢ. ܚܪܬܐ ܗܘ ܚܝܘܢ ܬܪܝܢܐ، ܗܘ ܕܐܡܪܐ ܟܐ ܕܡܐ ܠܕܒܐ، ܐܡܪܐ ܒܟܠܝܐ ܝܠܗ ܠܚܕ ܓܒܐ. ܐܡܪܐ ܐܝܓܗ ܕܩܡ ܠܗ ܡܠܟܘܬܐ ܕܦܪܣ ܘܡܕܝ، ܐܝܟܐ ܩܡ ܠܗ ܩܕܡܝܬܐ ܚܘܠܢܐ؟ ܝܗܘܐ ܓܘ ܡܕܢܚܐ، ܓܘ ܐܪܥܐ ܕܒܒܠܝ̈ܐ. ܘܬܠܬܐ، ܐܡܪܐ ܐܝܬ ܗܘܐ ܠܗ ܬܠܬܐ ܐܝܕܬ̈ܐ ܦܠܛܐ ܡܢ ܦܘܡܗ، ܐܝܟ ܕܝܠܗ ܡܚܙܘܝܐ ܕܢܝܐܝܠ ܓܘ ܕܢܝܐܝܠ 7. ܚܕ ܡܢܗ ܝܗܘܐ ܐܘܐ ܟܘܫܐ، ܝܥܢܝ كبش، ܗܘ ܕܡܚܐ ܠܗ ܠܓܪܒܝܐ ܘܠܬܝܡܢܐ ܘܠܡܥܪܒܐ، ܘܐܢܝ ܕܝܢܐ ܬܠܬܐ ܪ̈ܘܚܬܐ ܫܡܝܢܝ̈ܐ. ܐܢܐ ܪ̈ܘܚܬܐ ܫܡܝܢܝ̈ܐ ܕܒܩ ܠܗܘܢ ܘܡܚܐ ܠܗܘܢ ܥܠ ܡܬܠܐ ܬܠܬܐ ܐܝܕܬ̈ܐ ܡܢ ܦܘܡܐ ܕܡܢܝ؟ ܕܐܗܐ ܕܒܐ. ܐܗܐ ܕܝܠܗ ܡܠܟܘܬܐ ܕܐܡܝܪܢ ܡܕܝ ܘܦܪܣ. ܐܡܪܐ ܗܠ ܐܝܓܗ ܕܦܠܛ ܠܗ ܡܢ ܡܥܪܒܐ ܘܡܚܐ ܠܗ ܠܕܐܗܐ ܟܘܫܐ، ܗܘ ܕܝܗܘܐ ܡܠܟܐ Alexander of Macedonia ܕܐܬܐ ܠܗ ܘܡܘܢܦܠ ܠܗ ܠܡܠܟܘܬܐ ܕܡܕܝܐ ܘܦܪܣܝܐ. ܗܘ ܕܝܠܗ ܒܕܘܡܝܐ ܕܢܡܪܐ، ܘܝܠܗ ܘܡܕܡܘܝܐ ܝܠܗ ܙܐ ܠܛܝܪܐ، ܐܡܪܐ ܕܐܪܒܥܐ ܓܘܠܦܢ̈ܐ. ܩܡܘ ܐܪܒܥܐ ܓܘܠܦܢ̈ܐ؟ ܘܐܡܪܐ ܝܠܗ ܐܪܒܥܐ ܓܘܠܦܢ̈ܐ ܘܐܪܒܥܐ ܪ̈ܫܢܐ، ܣܒܒ ܡܠܟܐ Alexander of Macedonia، ܡܠܟܘܬܐ ܗܘ ܝܗܘܐ ܐܢܫܐ ܪܒܐ ܙܥܘܪܐ ܒܫܢ̈ܐ ܝܗܘܐ ܘܠܐ ܦܝܫܠܗ ܪܒܐ، ܒܬܪ ܕܡܛܐ ܠܗ ܠܒܒܠ ܡܪܥ ܠܗ ܡܪܥܐ ܘܡܝܬ ܠܗ. ܚܪܬܐ ܒܬܪ ܗܕܟ ܦܠܘܝܐ ܝܠܗ ܡܠܟܘܬܐ ܩܐ ܐܪܒܥܐ ܡܢ ܚܒܪ̈ܘܬܐ، ܐܢܝ ܒܫܩܠܐ ܝܢܐ ܡܠܟܘܬܐ ܡܢ ܒܬܪܗ. ܡܢ ܗܕܟܐ ܒܐܡܪܐ ܝܠܗ ܐܗܐ ܢܡܪܐ ܐܝܬ ܗܘܐ ܠܗ ܐܪܒܥܐ ܪ̈ܫܢܐ ܘܐܪܒܥܐ ܓܘܠܦܢ̈ܐ، ܛܘܦܣܐ ܕܐܢܝ ܐܪܒܥܐ ܡܠܟ̈ܐ ܕܫܩܝܠ ܠܗܘܢ ܡܠܟܘܬܐ ܡܢ ܒܬܪܗ. ܐܝܢܐ ܗܘ ܡܠܟܐ ܕܐܪܒܥܐ ܕܝܗܘܐ ܐܡܪܐ ܒܘܫ ܡܙܕܝܢܐ ܘܒܘܫ ܚܝܠܢܐ، ܗܘ ܕܝܗܘܐ ܐܡܪܐ ܒܐܟܠܐ ܟܠ ܡܢܕܝ ܘܕܫܕܘܫܐ ܠܟܠ ܡܢܕܝ ܒܐܩܠܬ̈ܐ، ܗܘ ܕܝܗܘܐ ܡܠܟܘܬܐ، which is ܪ̈ܗܘܡܝܐ، ܡܠܟܘܬܐ ܕܪ̈ܗܘܡܝܐ ܕܩܡ ܠܗ ܡܢ ܒܬܪ ܗܕܟ. ܗܘ ܕܒܬܪ ܕܩܡ ܫܬܐܣ ܠܗ ܡܠܟܘܬܐ ܕܝܘܢܝ̈ܐ ܗܘ ܕܝܗܘܐ ܐܠܟܣܢܕܪ ܩܡ ܦܝܫܠܗ ܕܫܕܫܐ ܘܦܝܫܠܗܘܢ ܚܘܝܕܐ ܡܠܟܘܬܐ ܕܬܠܬܐ ܕܝܘܢܝ̈ܐ ܘܕܪ̈ܗܘܡܝܐ ܡܘܕܠܐ. ܘܒܬܪ ܐܣܟܢܕܪ ܩܡ ܠܗܘܢ ܐܪܒܥܐ ܡܠܟ̈ܐ ܐܚܪ̈ܢܐ. ܒܬܪ ܗܕܟ ܩܡ ܠܗܘܢ 17 ܡܠܟ̈ܐ ܐܚܪ̈ܢܐ ܕܝܘܢܝ̈ܐ. ܘܐܢܝ ܝܗܘܐ ܫܢ̈ܐ ܕܚܟܡ ܠܗܘܢ ܒܝܗ ܝܗܘܐ 290 ܫܢ̈ܐ، ܡܢ ܣܠܘܩܘܣ ܢܝܟܢܘܪ ܘܚܪܬܐ ܒܛܠܝܡܘܣ، ܗܘ ܕܚܟܡ ܠܗ ܐܘܦ ܓܘ ܡܨܪܝܢ. ܘܐܢܝ ܝܗܘܐ ܩܝܣܪ̈ܐ ܝܗܘܐ، ܘܐܓܘܣܛܘܣ ܩܝܣܪ، ܚܪܬܐ ܦܝܠܝܦܘܣ ܩܝܣܪ، ܐܢܝ ܕܚܟܡ ܠܗܘܢ ܐܘܦ ܓܘ ܐܘܪܫܠܡ ܘܟܠܗ ܡܬܥܡܪܢܝܬܐ ܕܡܕܢܚܐ. 27 ܡܠܟ̈ܐ ܐܚܪ̈ܢܐ ܚܟܡ ܠܗܘܢ 230 ܫܢ̈ܐ. ܐܝܢܐ ܐܢܝ ܝܗܘܐ ܐܢܝ ܫܢ̈ܐ ܕܚܟܝܡܐ ܠܗܘܢ ܗܠ ܐܬܝܬܐ ܘܗܠ ܢܦܠܬܐ ܕܐܡܦܪܛܘܪܝܐ ܕܪ̈ܗܘܡܝܐ. ܒܐܡܪܐ ܝܠܗ ܘܦܫܘܩܐ ܝܠܗ ܐܦܪܗܛ ܚܟܝܡܐ ܥܠ ܚܙܘܐ ܕܕܢܝܐܝܠ ܕܩܪܢܐ. ܒܐܡܪܐ ܝܠܗ: ܘܐܡܝܪܗ ܕܢܝܐܝܠ، ܚܙܐ ܠܝ ܠ10 ܩܪ̈ܢܐ، ܝܥܢܝ ܩܢܢ̈ܐ، ܐܝ ܕܝܗܘܐ ܒܪܫܐ ܕܚܕ ܚܝܘܢ. ܘܐܢܝ ܩܪ̈ܢܐ 10 ܝܗܘܐ 10 ܡܠܟ̈ܐ. ܘܐܝܐ ܐܘܦ ܡܕܟܘܪܐ ܝܠܗ ܓܘ ܣܦܪܐ ܕܓܠܝܢܐ، ܕܢܝܐܝܠ 7. ܐܢܝ ܟܠܗ ܩܡ ܠܗܘܢ ܗܠ ܐܬܝܬܐ ܕܐܢܛܝܟܘܣ. ܘܐܡܝܪܗ ܣܩ ܠܗ ܩܪܢܐ ܙܥܘܪܬܐ ܡܢ ܒܝܢ ܕܐܢܝ 10 ܘܢܦܠ ܠܗܘܢ ܡܢ ܩܡܗ ܬܠܬܐ. ܕܢܝܐܝܠ 7. ܒܐܡܪܐ ܐܝܓܗ ܕܩܡ ܠܗ ܐܢܛܝܟܘܣ ܥܠ ܡܠܟ̈ܐ، ܡܘܡܟܟ ܠܗ، ܝܥܢܝ ܡܘܢܦܠ ܠܗ ܬܠܬܐ ܡܢ ܡܠܟܘ̈ܬܐ ܐܚܪ̈ܢܐ. ܐܝ ܕܝܗܘܐ ܗܝ ܩܪܢܐ ܙܥܘܪܬܐ ܕܩܡ ܠܗ ܥܠ ܕܐܢܝ ܩܢܢ̈ܐ ܐܚܪ̈ܢܐ ܘܡܘܢܦܠ ܠܗ ܬܠܬܐ. ܘܥܠ ܩܕܝܫܐ ܕܡܪܝܐ ܥܠܝܐ، ܐܝܐ ܒܚܙܝܬܘܢ ܓܘ ܟܬܒܐ ܕܡܩܘܝܐ ܐܚܘܢܘ̈ܬܝ، ܕܘܒܩܐ ܩܕܡܝܐ ܘܬܪܝ ܓܘ ܕܝܬܝܩܐ ܥܬܝܩܬܐ، ܝܥܢܝ ܓܘ عهد القديم، ܟܬܒܐ ܕمكابيين. ܐܝܓܗ ܕܩܡ ܠܗ ܐܢܛܝܟܘܣ ܘܦܠܫ ܠܗܘܢ ܝܗܘܕܐ ܡܩܘܝܐ ܕܪܩܘܒܠ ܕܐܢܛܝܟܘܣ ܘܚܝܠܘ̈ܬܐ. ܐܚܟܝ ܠܐ ܡܨܝ ܠܗ ܒܝܗ، ܗܪ ܦܝܫ ܠܗܘܢ ܡܘܡܟܟܐ ܘܦܝܫ ܠܗܘܢ ܩܛܝܠܐ. ܘܥܠ ܐܘܪܫܠܡ، ܘܟܦܠܢ ܠܗܘܢ ܠܒܝܬܐ، ܠܗܝܟܠܐ ܩܕܝܫܐ، ܘܒܘܛܠ ܠܗܘܢ ܕܒܚܬܐ ܘܩܘܪܒܢܐ، ܘܫܒܘܥܐ ܘܦܠܓܐ ܕܫܒܘܥܐ، ܘܡܘܥܒܪܗ ܓܘ ܗܝܟܠܐ، ܐܝܓܗ ܕܝܠܗ ܡܘܥܒܪܗ ܐܗܐ ܡܠܟܐ ܐܢܛܝܟܘܣ ܪܒܐ ܒܝܫܐ ܝܗܘܐ، ܡܘܥܒܪܗ ܓܘ ܗܝܟܠܐ ܕܐܠܗܐ ܚܙܘܪܐ، ܐܡܪܐ ܡܘܥܒܪܗ ܡܘܩܪܒ ܠܗ ܚܙܘܪܐ ܥܠ ܕܘܟܬܐ ܕܡܩܪܒܝ ܕܒܚ̈ܐ، ܘܒܘܛܠ ܠܗ ܟܠܗ ܢܡܘܣܐ ܘܡܘܟܠܝ ܠܗ ܟܠܗ ܕܒܚ̈ܐ ܕܡܩܪܒܝ ܗܘܘ ܠܗ ܒܢܝ̈ ܝܣܪܝܠ، ܘܩܛܠ ܠܗ ܪܒܐ ܙܕܝܩ̈ܐ ܘܪܒܐ ܪܘܦܐ ܠܗ ܠܥܕܬܐ ܕܛܝܪ̈ܐ ܕܦܝܫܝ ܐܟܝܠܐ ܘܠܚܝܘܢ̈ܐ ܕܒܪܝܐ. ܘܬܘܡܡ ܠܗ ܗܡܙܡܢ ܕܡܠܟܐ ܕܘܝܕ ܐܡܝܪܗ: ܝܐ ܐܠܗܐ، ܥܒܪܘܢ ܛܝܦ̈ܐ ܠܡܝܪܬ ܓܪܘܬܘܟ ܘܟܦܠܢ ܠܗܘܢ ܗܝܟܠܘܟ ܩܕܝܫܐ، ܥܒܕ ܠܗܘܢ ܐܘܪܫܠܡ ܚܪܒܬܐ، ܥܒܕ ܠܗܘܢ ܫܠܕܐ ܕܪ̈ܓܘܬܘܟ ܡܐܟܘܠܬܐ ܠܛܝܪ̈ܐ ܕܫܡܝܐ ܘܠܒܣܪܐ ܕܙܕܝܩܘܟ ܠܚܘܬܐ ܕܐܪܥܐ. ܘܦܝܫ ܠܗ ܬܦܝܚܐ ܕܡܗ ܐܝܟ ܡܝܐ ܚܕܪ̈ܘܢܐ ܕܐܘܪܫܠܡ ܘܠܝܬ ܚܕ ܕܥܒܕ ܪ̈ܚܡܐ. ܡܙܡܘܪܐ ܕ79، 1 ܗܠ 3. ܘܬܘܡܡ ܠܗ ܐܗܐ ܗܡܙܡܢ ܒܥܕܢܗ، ܐܝܓܗ ܕܦܝܫ ܠܗ ܩܛܝܠܐ ܓܘܪܐ ܕܚܘܪܕܩܢܐ ܕܝܗ، ܗܘ ܕܝܗܘܐ ܐܠܝܥܙܪ، ܡܠܦܢܐ ܕܩܕܝܫܬܐ، ܚܕ ܡܢ ܩܕܝܫ̈ܐ ܕܥܕܬܐ ܕܡܕܢܚܐ، ܕܝܠܗ 87 ܒܢܘܢ̈ܐ ܕܒܝܗ. ܐܢܝ ܟܠܗ ܒܩܪܝܬܘܢ ܓܘ ܡܩܘܝܐ ܐܚܘܢܘ̈ܬܝ، ܡܩܘܝܐ 2:7. ܘܦܠܫ ܠܗ ܝܗܘܕܐ ܡܩܘܝܐ ܘܐܚܘܢܘ̈ܬܐ ܘܛܝܦܐ ܕܪܩܘܒܠ ܕܐܗܐ ܡܢܕܝ ܕܗܘܐ ܠܗ، ܘܪܒܐ ܐܬܐ ܠܗܘܢ ܩܛܠܐ ܘܝܗܒ ܠܗܘܢ ܪܒܐ ܣܗܕܘܬܐ ܒܘܬ ܚܛܪ ܕܢܡܘܣܐ ܕܐܠܗܐ ܘܗܡܙܡܢ ܕܝܗ. ܐܗܐ ܝܗܘܐ ܐܗܐ ܩܪܢܐ ܕܦܠܫ ܠܗ ܕܪܩܘܒܠ ܕܩܕܝܫ̈ܐ، ܐܝܟ ܕܝܠܗ ܡܚܙܘܝܐ ܓܘ ܕܢܝܐܝܠ 7:21. ܐܡܝܪܗ ܐܢܛܝܟܘܣ ܡܠܟܐ ܪܫܝܥܐ ܒܗܡܙܡܢ̈ܐ ܥܠ ܥܠܝܐ، ܘܫܘܚܠܦ ܠܗ ܥܕܢܐ ܘܥܕܢܬ̈ܐ، ܘܒܘܛܠ ܠܗ ܟܠܗ ܩܘܠܐ ܕܐܒܪܗܡ، ܘܠܝܘܡܢ̈ܐ ܕܫܒܬܐ، ܘܠܟܠܗ ܠܚܬܢܐ ܕܥܒܕܝ ܗܘܘ ܠܗ، ܝܥܢܝ circumcising، ܟܠܗ ܩܡ ܡܟܠܝ ܠܗܘܢ ܐܢܝ ܢܡܘܣ̈ܐ ܕܠܐ ܦܝܫܝ ܗܘܘ ܥܒܝܕܐ ܓܘ ܐܘܪܫܠܡ. ܘܚܫܒ ܠܗ ܕܡܨܝ ܗܘܐ ܫܚܠܦ ܠܗܘܢ ܙܒܢܐ ܘܥܕܢܬ̈ܐ. ܐܚܟܝ ܦܝܫ ܠܗ ܝܗܒܠܬܐ ܩܐ ܥܕܢܐ ܪܒܐ ܟܠܝܬܐ. ܘܚܪܬܐ ܕܐܬܐ ܠܗ ܕܝܘܢܐ ܕܐܠܗܐ ܥܠ ܐܢܛܝܟܘܣ ܡܠܟܐ ܘܡܪܥ ܠܗ ܡܪܥܐ ܪܒܐ ܚܪܝܒܐ ܘܒܝܫܐ، ܘܪܝܚܐ ܕܝܗ ܪܒܐ، ܪܝܚܐ ܕܬܦܢܐ ܐܬܝ ܗܘܐ ܡܢܗ. ܘܕܒܥܝ ܩܪܐ ܒܘܬ ܚܝܘܬܐ ܕܐܢܛܝܟܘܣ ܘܡܘܬܐ ܕܝܗ، ܩܪܝܡܘܢ ܟܬܒܐ ܕܝܘܣܝܦܘܣ ܕܩܝܣܪܝܐ. ܬܡܐ ܗܡܙܘܡܐ ܝܠܗ ܥܠ ܡܘܬܐ ܕܐܢܛܝܟܘܣ، ܚܙܝܡܘܢ ܡܢܕܝ ܕܗܘܐ ܠܗ ܠܕܐܗܐ ܡܠܟܐ ܒܝܫܐ ܘܪܫܝܥܐ، ܥܠ ܬܦܚܬܐ ܕܕܡܐ ܕܩܕܝܫ̈ܐ ܕܡܪܝܐ، ܥܠ ܚܪܒܐ ܕܥܒܝܕ ܠܗ ܓܘ ܐܘܪܫܠܡ. ܘܒܙܐ ܒܐܡܪܐ ܬܘܠܝܬ̈ܐ ܦܠܛܝ ܗܘܘ ܡܢܗ، ܘܟܐ ܐܟܠܝ ܗܘܘ ܠܒܣܪܐ، ܘܪܝܚܐ ܕܬܦܢܐ ܕܒܣܪܐ ܕܝܗ، ܘܟܠܗ ܚܝܘܬܐ ܗܘܐ ܠܗ ܡܢܗ. ܗܘ ܕܫܒܝܩ ܠܗ ܠܓܘܫܡܐ ܘܠܒܢܘܢ̈ܐ ܕܐܘܪܫܠܡ، ܕܓܘܫܡܐ ܗܘܐ ܓܘ ܓܕܢ̈ܐ ܘܪܝܚܐ ܦܠܛܐ، ܗܕܟ ܐܘܦ ܗܕܟ ܡܪܝܐ ܐܠܗܐ ܡܘܨܠܝ ܠܗ ܒܝܗ ܨܠܡܬܐ ܕܪܝܚܐ ܕܚܡܩܐ ܗܘܐ ܒܐܬܝܐ ܡܢ ܕܐܗܐ ܡܠܟܐ ܪܫܝܥܐ. ܥܠ ܢܒܝܘܬܐ ܕܫܒܘܥ̈ܐ، ܐܢܝ ܟܠܗ ܡܢ ܟܬܒܐ ܕܕܢܝܐܝܠ ܢܒܝܐ ܝܢܐ ܐܚܘܢܘ̈ܬܝ ܕܘܠܗ ܦܫܘܩܐ ܝܚܝܕܝܐ ܐܦܪܗܛ ܚܟܝܡ ܥܡ ܚܕܟܡܐ ܡܙܝܕܝܬ̈ܐ ܩܐ ܒܘܫ ܡܦܪܡܬܐ. ܒܐܡܪܐ ܝܠܗ ܚܪܬܐ، ܒܐܡܪܐ ܒܬ ܩܒܠܝ ܠܡܠܟܐ ܩܕܝܫܐ ܕܥܠܝܐ، ܕܢܝܐܝܠ 7:28، ܒܐܡܪܐ ܡܘ ܐܡܪܚ ܒܘܬ ܕܐܗܐ ܡܢܕܝ؟ ܠܐ ܩܘܒܠ ܠܗܘܢ. ܡܠܟܐ ܥܠܝܐ ܩܕܡܝܬܐ ܝܠܗ ܡܪܢ ܕܐܬܝ ܗܘܐ، ܘܩܕܝܫܐ ܕܥܠܝܐ ܐܢܝ ܕܩܒܠܝ ܗܘܘ ܠܡܪܢ، ܕܗܘܝ ܗܘܘ ܒܢܘܢ̈ܐ ܩܐܠܗ ܘܕܗܘܝ ܗܘܘ ܩܕܝܫ̈ܐ ܕܝܗ، ܐܢܝ ܕܗܡܢܝ ܗܘܘ ܥܠ ܣܗܕܘܬܐ ܕܒܒܐ ܕܫܘܕܪܐ ܠܗ ܥܠ ܐܝܕܐ ܕܒܪܘܢܗ ܕܗܡܙܡ ܥܡܗ. ܘܐܢܝ ܒܬ ܡܢܝܚܝ ܗܘܘ ܡܢ ܝܘܩܪܐ ܕܡܠܟ̈ܐ ܘܫܠܝܛܢ̈ܐ، ܡܢ ܒܬܪ ܡܘܬܐ ܕܐܢܛܝܟܘܣ. ܗܠ ܓܗ ܕܬܘܡܡ ܠܗܘܢ ܟܠ ܫܒܘܥ̈ܐ، ܐܢܝ ܕܝܗܘܐ 62 ܫܒܘܥ̈ܐ. ܘܐܬܐ ܠܗ ܒܪܘܢܐ ܕܐܢܫܐ ܩܕ ܝܗܒܠ ܚܐܪܘܬܐ ܘܓܡܥ ܠܕܐܢܝ ܕܩܡ ܩܒܠܝ ܠܗ، ܝܘܚܢܢ 1:11. ܐܬܐ ܠܗ ܕܫܩܠ ܡܢܗ ܛܥܘܢܝܬ̈ܐ، ܘܠܐ ܩܡ ܝܗܒܝ ܠܗ. ܡܢܝ؟ ܐܢܝ ܕܠܐ ܩܡ ܩܒܠܝ ܠܗ. ܣܒܒ ܝܗܘܐ ܩܐ ܓܢܝܗܝ، ܝܗܘܐ ܐܢܝ ܕܝܗܘܐ ܦܘܐ ܕܡܕܝܢܬܐ ܕܣܕܘܡ، ܘܝܗܘܐ ܩܣܡܬܝܗܝ، ܝܢ ܝܪܬܘܬܝܗܝ ܥܡܘܪܐ، ܐܝܟ ܕܝܠܗ ܡܚܙܘܝܐ ܓܘ ܟܬܒܐ ܕܬܢܝܢ ܢܡܘܣܐ. ܩܡܘ؟ ܣܒܒ ܝܗܘܐ ܛܝܦܐ ܒܝܫܐ ܕܠܐ ܩܘܒܠ ܠܗܘܢ ܒܪܘܢܐ ܕܐܠܗܐ، ܩܡ ܩܒܠܝ ܠܗ ܐܢܝ ܕܝܗܘܐ، ܐܢܝ ܕܗܘܡܢ ܠܗܘܢ ܒܝܗ. ܘܐܢܝ ܕܐܬܐ ܠܗ ܕܫܩܠ ܡܢ ܟܪܡܐ ܕܝܗ ܕܚܙܐ ܛܥܘܢܬܐ ܓܘܗ، ܘܠܐ ܡܘܫܟܚ ܠܗ ܒܝܗ ܛܥܘܢܬܐ، ܐܠܐ ܡܘܫܟܚ ܠܗ بيه ܟܬܘ̈ܐ ܘܚܪܒܐ، ܐܝܟ ܕܝܠܗ ܡܚܙܘܝܐ ܓܘ ܐܫܥܝܐ 5. ܐܢܝ ܕܚܡܪܝܗܝ ܒܐܡܪܐ ܗܘܐ ܠܗ ܡܐܟܠܐ ܘܛܥܘܢܝܬܝܗܝ ܗܘܐ ܠܗܘܢ ܡܪܝܪ̈ܐ، ܬܢܝܢ ܢܡܘܣܐ 32. ܫܪܘܝܐ ܝܠܗ ܐܫܥܝܐ ܘܒܐܡܪܐ ܝܠܗ: ܡܘܩܡ ܠܝ ܕܝܢܐ ܡܢ ܝܗܘܕܐ ܘܡܘܬܒ ܠܝ ܒܝܢܬܝܗܝ ܩܣܡܬ ܚܕܬܐ ܘܡܘܚܒܬܐ. ܐܫܥܝܐ 5. ܐܢܝ ܕܝܢ̈ܐ، ܐܢܝ ܕܝܗܘܐ ܬܘܠܗܘܢ ܠ12 ܟܘܪ̈ܣܝܐ، ܘܕܢܗܘܢ ܠܫܒܛܐ ܕܒܢܝ̈ ܝܣܪܝܠ، ܐܢܝ ܕܝܗܘܐ ܬܠܡܝ̈ܕܐ. ܘܐܡܝܪܗ ܠܕܐܢܝ ܕܝܢ̈ܐ: ܚܟܘܡܘܢ ܒܝܢܝ ܘܒܝܢ ܟܪܡܝ، ܝܐ ܕܝܢ̈ܐ، ܡܘܕܝ ܝܠܗ ܕܥܒܕ ܠܝ ܩܐ ܟܪܡܝ؟ ܡܘܕܝ ܝܗܘܐ ܕܝܗܘܐ، ܡܘܕܝ ܕܓܪܓ ܥܒܕܢ ܗܘܐ ܩܐ ܟܪܡܝ، ܝܢ ܩܐ ܚܩܠܐ ܕܝܝ، ܘܠܐ ܥܒܕ ܠܝ؟ ܐܢ ܨܒܬܐ ܕܝܗ ܝܠܗ ܦܘܐ ܕܟܪܡܐ، ܘܝܠܗ ܛܥܘܢܬܐ ܢܘܟܪܝܬܐ. ܩܡ ܡܬܢ ܚܕܪ̈ܘܢܗ ܣܝܝܐ ܡܢ ܡܠܐܟ̈ܐ ܕܫܡܝܐ، ܘܒܢܐ ܠܗ ܓܘ ܒܘܪܓܐ، ܗܘ ܕܝܗܘܐ ܗܝܟܠܐ ܩܕܝܫܐ، ܘܚܦܪ ܠܗ ܚܕܪ̈ܘܢܗ ܡܥܨܪܬܐ، ܐܝ ܕܝܠܗ ܡܥܡܘܕܝܬܐ ܕܟܗܢ̈ܐ، ܘܡܘܨܠܝ ܠܗ ܥܠܗ ܢܒܝ̈ܐ ܐܢܝ ܕܝܢܐ ܡܛܪܐ، ܘܩܡ ܕܟܢܐ ܡܢ ܦܘܠܚܢ̈ܐ ܕܐܡܘܪ̈ܝܐ، ܘܣܦܪܝ ܕܝܗܒܝ ܛܥܘܢܝܬ̈ܐ ܐܢܝ ܥܢܒ̈ܐ، ܐܝܢܐ ܠܐ ܝܗܒܠ ܠܗܘܢ ܛܥܘܢܝܬ̈ܐ، ܐܠܐ ܝܗܒܠ ܠܗܘܢ ܚܪܒܐ ܘܚܛܝܬܐ. ܘܣܦܪܝ ܕܝܗܒܝ ܟܐܢܘܬܐ، ܝܥܢܝ ܗܩܘܬܐ، ܐܠܐ ܠܐ ܝܗܒܠ ܠܗܘܢ ܗܩܘܬܐ، ܝܗܒܠ ܠܗܘܢ ܚܫܟܐ ܘܠܐ ܙܕܝܩܘܬܐ. ܐܚܬܘܢ ܐܡܘܪܘܢ ܩܐܠܝ ܝܐ ܕܝܢ̈ܐ ܘܫܡܥܡܘܢ، ܡܘܕܝ ܥܒܕܢ ܒܕܐܗܐ ܟܪܡܐ ܕܩܡ ܡܘܬܒ ܠܗ ܚܕܪ̈ܘܢܗ ܣܝܝܐ، ܝܥܢܝ سياج؟ ܐܠܐ ܡܘ ܒܬ ܥܒܕܢ ܒܝܗ؟ ܐܠܐ ܒܬ ܫܡܛܢ ܐܗܐ ܣܝܝܐ، ܒܫܒܩܢ ܐܢܫ̈ܐ ܕܫܕܫܝ ܠܗ، ܘܒܫܠܓܝ ܠܗ ܐܗܐ ܒܘܪܓܐ ܡܢ ܓܘܗ، ܘܣܠܒܝ ܠܗ ܘܡܚܕܪܝ ܠܗ ܠܚܪܒܐ، ܘܠܐ ܐܚܪܢܐ ܠܐ ܩܝܡܐ ܓܘܗ، ܘܒܬ ܝܗܒܠ ܐܚܟܝ ܟܬܘ̈ܐ، ܘܒܬ ܡܟܠܢ ܡܛܪܬܐ ܡܢܗ. ܘܐܝܐ ܡܪܝܐ ܐܠܗܐ ܥܒܝܕܐ ܠܗ ܐܝܓܗ ܕܫܒܝܩ ܠܗ ܐܢܛܝܟܘܣ ܥܒܪ ܐܠܗ، ܘܩܡ ܡܟܠܝ ܠܗ ܟܠܗ ܦܘܠܚܢ̈ܐ ܕܒܢܝ̈ ܝܣܪܝܠ ܕܦܠܚܝ ܗܘܘ ܠܗ ܓܘ ܗܝܟܠܐ، ܘܗܝܟܠܐ ܕܝܗ ܙܐ ܩܡ ܬܠܚ ܠܗ ܘܡܘܥܒܪ ܠܗ ܡܘܩܪܒ ܠܗ ܓܘܗ ܕܒܚ̈ܐ ܟܦܠܢ̈ܐ. ܘܪܚܩܢ ܠܗܘܢ ܡܠܐܟ̈ܐ ܕܫܡܝܐ ܡܢ ܕܐܗܐ ܛܝܦܐ، ܘܦܝܫ ܠܗ ܫܠܝܓܐ ܐܗܐ ܒܘܪܓܐ، ܘܚܪܒ ܠܗ ܡܥܨܪܬܐ ܡܢ ܣܒܒ ܒܝܫܘܬܗ، ܡܠܟܘܬܐ ܕܫܡܝܐ ܘܡܠܟܘܬܐ ܕܐܪܥܐ. ܘܥܠ ܛܝܦܐ ܩܕܝܫܐ ܗܘ ܕܦܝܫ ܠܗ ܡܓܘܒܝܐ ܒܫܘܦܐ ܕܐܗܐ ܛܝܦܐ، ܩܐ ܕܪܥܝܐ ܕܡܠܟܘܬܐ ܐܒܕܝܢܝܬܐ. ܕܢܝܐܝܠ 7:27. ܒܐܡܪܐ ܝܠܗ ܡܪܝܐ ܐܠܗܐ: ܩܪܐ ܠܝ ܛܝܦܐ ܕܠܐ ܝܗܘܐ ܛܝܦܝ، ܘܒܬ ܡܟܪܒܢ ܠܗܘܢ ܒܛܝܦܐ ܐܚܡܩܐ. ܐܝ ܒܩܪܝܬܘܢ ܓܘ ܬܢܝܢ ܢܡܘܣܐ 32. ܓܘܒܝ ܠܗ ܩܐܠܗ ܛܝܦܐ ܩܕܝܫܐ، ܘܐܗܐ ܝܗܘܐ ܟܠܗ ܩܘܠܐ ܕܐܠܗܐ ܩܐ ܕܐܢܝ ܕܫܪܝ ܗܘܘ ܠܗܘܢ ܡܢ ܬܚܘܬ ܚܘܟܡܐ ܕܡܠܟ̈ܐ ܘܫܠܝܛܢ̈ܐ ܘܚܘܟܡܐ ܕܣܛܢܐ ܘܡܘܬܐ ܘܚܛܝܬܐ. ܐܝܬ ܗܘܐ ܪܒܐ ܒܪܢܫ̈ܐ ܦܠܚܝ ܗܘܘ ܓܘ ܚܝܘܬܐ ܕܪܓܘܬܐ، ܕܚܢܦܘܬܐ، ܗܘܐ ܠܗܘܢ ܚܐܪ̈ܐ، ܘܪܚܩܢ ܠܗܘܢ ܡܢ ܕܐܗܐ ܚܝܘܬܐ، ܗܘܐ ܠܗܘܢ ܩܘܪܒܐ ܠܩܘܠܐ ܕܐܠܗܐ. ܐܝܢܐ ܝܗܘܕܝ̈ܐ ܦܝܫ ܠܗܘܢ ܪ̈ܓܘܬܐ ܩܐ ܛܝܦܐ ܘܩܐ ܚܢܦܘܬܐ. ܗܕܟܐ ܐܡܝܪܗ ܡܪܝܐ ܐܠܗܐ ܥܠ ܩܕܝܫ̈ܐ: ܒܬ ܝܪܬܝ ܡܠܟܘܬܐ ܐܝ ܕܝܠܗ ܬܚܘܬ ܫܡܝܐ. ܠܐ ܐܚܟܝ ܐܝ ܕܝܠܗ ܬܚܘܬ ܫܡܝܐ، ܐܠܐ ܐܝ ܕܝܠܗ ܐܘܦ ܐܝ ܕܝܠܗ ܓܘ ܫܡܝܐ، ܐܝ ܕܝܠܗ ܡܗܘܕܪܐ ܩܐ ܕܐܢܝ ܕܒܥܝ ܠܗ. ܡܢ ܩܕܡܝܬܐ ܦܝܫ ܠܗ ܝܗܒܠܬܐ ܡܠܟܘܬܐ ܩܐ ܒܢܝ̈ ܝܥܩܘܒ، ܘܦܝܫ ܠܗܘܢ ܪ̈ܓܘܬܐ ܩܐ ܒܢܝ̈ ܥܝܣܘ. ܐܝܟ ܕܝܠܗ ܒܐܡܪܐ ܐܝܣܚܩ ܠܥܝܣܘ: ܒܬ ܥܒܕܬ ܚܠܡܬܟܪܘܬܐ ܩܐ ܐܚܘܢܘܟ ܝܥܩܘܒ. ܘܠܐ ܡܘܢܬܝ ܠܗܘܢ ܓܘ ܕܐܗܐ ܡܠܟܘܬܐ، ܐܠܐ ܫܩܠ ܠܗܘܢ ܡܢ ܒܢܝ̈ ܝܥܩܘܒ ܘܦܝܫܠܗܘܢ ܝܗܒܐ ܩܐ ܒܢܝ̈ ܥܝܣܘ ܐܗܐ ܡܠܟܘܬܐ. ܘܒܣܦܪܐ ܝܘܬ ܐܢܬ ܗܘܐ ܠܗܘܢ ܡܠܟܐ. ܐܗܐ ܡܢܕܝ ܕܫܡܥ ܠܘܟ ܘܩܪܐ ܠܘܟ ܘܒܚܙܝܐ ܝܘܬ، ܠܐ ܝܠܗ ܡܥܢܝܐ ܦܪܩܬܐ ܕܝܘܡܢ̈ܐ ܝܢܐ ܗܠܐ. ܐܠܐ ܐܢܝ ܡܢܕܝܢ̈ܐ ܟܬܝܒܐ ܝܠܗ ܕܢܝܐܝܠ ܩܕ ܡܕܥ ܠܢ ܗܕܟܐ ܒܬ ܗܘܝܐ ܒܚܪܝܬܐ. ܐܢܝ ܗܡܙܡܢ̈ܐ ܠܐ ܝܢܐ ܚܬܝܡ̈ܐ. ܣܒܒ ܗܡܙܡܢ̈ܐ ܕܐܠܗܐ ܝܢܐ ܕܠܐ ܩܘܝܣܐ، ܘܠܐ ܡܨܬ ܕܘܪܬ ܐܠܗ ܘܚܬܡܬ ܠܗܘܢ. ܣܒܒ ܐܢܫܐ ܚܫܡ ܒܬ ܐܡܪ ܡܛܐ ܠܗܘܢ ܐܢܝ ܗܡܙܡܢ̈ܐ ܘܬܘܡܡܐ ܝܢܐ. ܘܠܝܬ ܚܕ ܥܕܢܐ ܕܡܙܝܕ ܐܠܗ ܝܢ ܡܢܩܨ ܡܢܗ. ܣܒܒ ܥܬܝܪܘܬܐ ܕܐܠܗܐ ܠܐ ܦܝܫܐ ܚܘܫܒܢܬܐ ܬܚܘܬ ܩܝܣܘܬܐ، ܣܒܒ ܡܪܝܐ ܐܠܗܐ ܟܐ ܝܗܒܠ ܕܠܐ ܩܝܣܘܬܐ ܘܕܠܐ ܟܝܘܠܐ. ܣܒܒ ܐܢ ܫܩܠ ܠܘܟ ܡܢ ܡܝܐ ܡܢ ܝܡܐ، ܠܐ ܡܢܩܨܬ ܗܝܟ ܡܢܕܝ ܡܢ ܝܡܐ. ܘܐܢ ܛܥܢ ܠܘܟ ܚܝܙܐ ܡܢ ܕܦܢܐ ܕܝܡܐ، ܠܐ ܡܢܩܨܬ ܗܝܟ ܡܢܕܝ ܡܢ ܚܝܙܐ، ܘܠܐ ܡܢ ܚܘܫܒܢܐ ܕܝܗ. ܗܕܟܐ ܐܘܦ ܟܘܟܒ̈ܐ ܕܫܡܝܐ ܠܐ ܐܬܝ ܠܚܫܒܘܢܐ ܘܠܐ ܠܩܝܣ، ܣܒܒ ܪܒܐ ܝܢܐ، ܘܠܐ ܐܬܝ ܠܚܫܒܘܢܐ. ܘܐܢ ܡܘܠܝ ܠܘܟ ܢܘܪܐ، ܘܐܝܓܗ ܕܐܢܬ ܡܠܝܬ ܡܢܗ ܚܕ ܦܘܢܕܐ ܐܚܪܬܐ، ܐܝܢ ܠܐ ܡܢܩܨܐ ܡܢ ܕܗܘ ܢܘܪܐ ܕܩܡ. ܗܕܟ ܝܠܗ ܐܘܦ ܪܘܚܐ ܕܡܫܝܚܐ، ܐܝܓܗ ܕܟܐ ܝܗܒܐ ܘܡܬܐ، ܠܐ ܡܨܬ ܩܝܣܬ ܠܗ ܘܐܡܪܬ ܐܢܝ ܡܢܕܝܢ̈ܐ ܬܘܡܡܐ ܝܢܐ ܘܦܪܝܩܐ ܝܢܐ. ܣܒܒ ܐܢܝ ܡܢܕܝܢ̈ܐ ܒܬ ܗܘܝܐ ܝܢܐ ܘܒܗܘܝܐ ܝܢܐ ܘܒܬ ܗܘܝ ܒܚܪܝܬܐ. ܡܢ ܗܕܟܐ ܗܘܝ ܗܫܝܪ ܘܗܘܝ ܪܥܝܫܐ ܥܠ ܡܢܕܝ ܕܒܐܬܝܐ ܝܠܗ. ܘܠܐ ܗܘܬ ܐܝܟ ܐܢܫܐ ܛܠܝܐ ܕܠܐ ܝܠܗ ܒܝܕܥܝܐ ܡܘܕܝ ܝܠܗ ܒܗܘܝܐ. ܣܒܒ ܙܒܢܐ ܩܘܪܒܐ ܝܠܗ، ܘܡܪܢ ܥܠ ܬܪܥܢܐ ܝܠܗ، ܘܛܘܒܐ ܝܠܗ ܕܗܘ ܕܗܘܐ ܗܙܪ ܩܐ ܕܦܠܛ ܡܢ ܕܐܗܐ ܥܠܡܐ ܐܝܟ ܪܓܐ ܒܣܦܪܐ ܠܡܪܗ. ܡܪܢ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܥܒܕ ܪ̈ܚܡܐ ܥܠ ܟܠܢ. ܨܠܘ ܡܢ ܚܛܪܝ ܐܢܐ ܪܓܐ ܒܛܝܠܐ. ܡܪܢ ܥܡܘܟܘܢ.